ການສຳຄັນໆໃນພຸດທະສາສະໜາ ກ່ຽວກັບພະພຸດທະເຈົ້າ ຫາຟັງໄດ້ຍາກຢູ່ດອກ ເພາະວ່າໜ້ອຍຄົນນັກທີ່ສຶກສາ. ຢູ່ໃນຕຳລັບຕຳລາມັນກໍມີຢູ່ດອກ ຢູ່ໃນພະໄຕປິດົກກໍມີຢູ່ ແຕ່ຄົນບໍ່ຄ່ອຍອ່ານ. ແຕ່ວ່າຂອງບາງຢ່າງມັນກໍບໍ່ມີ ມັນມີນອກພະໄຕປິດົກກໍມີ. ມັນວ່າເຫດການທີ່ເຮັດໃຫ້ເກີດແຜ່ນດິນສະເທືອນ ຫຼືຈັ່ງຊີ້ ໃນວັນສຳຄັນໆ ເລີ່ມຕົ້ນຕັ້ງແຕ່ມື້ຈຸຕິຈິດຂອງພະພຸດທະເຈົ້າເຮົາ ວ່າການຈຸຕິຈິດຂອງພະພຸດທະເຈົ້າທັງຫ້າພະອົງນີ້ ໃນພັດທະລະກັບອັນນີ້ກໍມື້ດຽວກັນນັ້ນແຫຼະ. ຈຶ່ງວ່າໃນກ່ອນເພິ່ນຊິຈຸຕິ ເພິ່ນກໍຊິຮຽກວ່າໃຊ້ທິບພະຈັກຂຸຍານຕວດສອບເບິ່ງວ່າ ໝ່ອງໃດເປັນແດນກາງ ເປັນມັດຊິມາແຫ່ງປະເທດ ໝ່ອງໃດຊິເປັນທີ່ສົມຄວນໃນການທີ່ເຂົ້າໄປຈຸຕິຈິດ ຫຼືປະເທດໃດເປັນປະເທດອັນສົມຄວນ ມານດາບິດາສົມບູນມູນພ້ອມບໍ່ ທີ່ສົມຄວນບໍ່. ກ່ອນເພິ່ນຊິລົງມາ ເພິ່ນເບິ່ງເອົາເອງບໍ່ແຮງລະຕິ ບໍ່ແມ່ນມີຜູ້ໃດມາທຳນາຍທາຍທັກອີ່ຫຍັງດອກ. ເພິ່ນເບິ່ງເອົາເອງຂອງເພິ່ນແລ້ວ ເພິ່ນຮູ້ເອົາເອງຂອງເພິ່ນແລ້ວ. ນັ້ນແຫຼະ ຈັ່ງວ່າໃນມື້ສຳຄັນ ຢ່າງເຊັ່ນວັນຈຸຕິຈິດນີ້ ຂອງພຸດທະເຈົ້າຂອງເຮົານັ້ນ 15 ຄ່ຳເດືອນ 7 ມີເຫດການ ຫຼືສິ່ງທີ່ເປັນພຸດທະບາລະມີຂອງພະອົງເອງ ທີ່ບຳເພັນບາລະມີມາເພື່ອຊິເຮັດໃຫ້ດວງຕາຂອງໂລກໄດ້ເກີດຂຶ້ນ ຫຼືປັນຍາແຫ່ງໂລກ ປັນຍາແຫ່ງໝູ່ສັບພະສັດທັງຫຼາຍໄດ້ເກີດຂຶ້ນແລ້ວ ເອີ້ນວັນຈຸຕິຈິດ 15 ຄ່ຳເດືອນ 7 ເຂົ້າສູ່ຄັນພະມານດາ. ແມ່ກໍຝັນຄືກັນ ວ່າຊ້າງເຜືອກເອົາດອກບົວມາໃຫ້ ແຕ່ວ່າແມ່ຝັນກໍດີ. ໃນເມື່ອນັ້ນ ເຄື່ອນທີ່ຈາກສັນດຸສິດ ເທບສັນດຸສິດ ເຂົ້າສູ່ຄັນມານດາ ມີເຫດການອັນເປັນມົງຄົນເກີດຂຶ້ນ ເຫດການດີ ເຫດການປະເສີດເກີດຂຶ້ນ. ຄົນງ່ອຍເປ້ຍເສຍຂາປັນຍາອ່ອນໃນວັນນັ້ນ ຈຸຕິເຂົ້າສູ່ຄັນພະມານດາປຶບ ຄົນງ່ອຍເປ້ຍເສຍຂາປັນຍາອ່ອນ ຄົນປ່ວຍໂລກຫຍັງກະຊ່າງ ຫາຍດີທັງສິ້ນ. ຄົນຫຼັງຄ່ອມ ຄົນຂາເປ ຄົນຕາບອດ ຄົນຫູໜວກ ຫາຍເບິດ. ປະຕູໜ້າຕ່າງກໍເປີດເອງນະ. ມັນມີເຫດການສຳຄັນຂຶ້ນເຖິງ 32 ເຫດການພຸ້ນດອກ ແຕ່ວ່າເຮົາຈື່ບໍ່ໄດ້ທັງເບິດດອກ. ເອົາແຕ່ວ່າທີ່ສຳຄັນ ສຳຄັນວ່າຄົນງ່ອຍເປ້ຍເສຍຂາປັນຍາອ່ອນ ຄົນປ່ວຍ ຫາຍຈາກໂລກໄພໄຂ້ເຈັບທັງເບິດ ເປັນຄົນປົກກະຕິໃນພຽງແຄ່ວັນດຽວນັ້ນແຫຼະ. ສັດທີ່ເປັນສັດຕູກັນ ຢ່າງເຊັ່ນ ພັງພອນກັບງູເຫົ່າກັດກັນຢູ່ດີໆກະຊ່າງ ໃນມື້ນັ້ນປຶບນີ້ ເຊົາກັດກັນ ເປັນໝູ່ກັນໄປເລີຍ. ພັງພອນກັບງູເຫົ່າເປັນໝູ່ກັນ ເສືອກັບກະຕ່າຍເປັນໝູ່ກັນ ສິງໂຕກັບກວາງເປັນໝູ່ກັນ ໃນມື້ນັ້ນແຫຼະ. ນັ້ນແຫຼະ ຈັ່ງວ່າມັນມີຫຼາຍເຫດການຢູ່ ທີ່ເປັນຂອງສຳຄັນ. ແລ້ວກະນະລົກ ເປລດ ອະສຸລະກາຍພວກນີ້ຢຸດທຳງານໃນມື້ນັ້ນ. ນັ້ນແຫຼະ ຈັ່ງວ່າມັນເປັນຫຍັງຄືມີຄວາມສຳຄັນໃນມື້ນັ້ນ. ພວກໂລກິຍະນະລົກ ໂລກນະລົກທັງຫຼາຍນີ້ຢຸດທຳງານ ເພື່ອຊິເປີດປ່ອຍໂອກາດໃຫ້ທຸກຄົນໃຫ້ໄປທຳບຸນຫາບິດາມານດາຜູ້ເປັນລູກນະ. ແລ້ວກະເກີດແຜ່ນດິນແຜ່ນຟ້າສະເທືອນ ຮັບກັນເຖິງເຈັດຄັ້ງ ເປັນບອກວ່າກະແສສຽງທຳຂອງພະສາສະດາຊິດັງກ້ອງກັງວານໄປທົ່ວຈັກກະວານ ອະນັນຕະຈັກກະວານ ຫາປະມານບໍ່ໄດ້. ປະຕູເປີດເອງ ໜ້າຕ່າງເປີດເອງ ສຽງດົນຕີເຄື່ອງບັນເລງບັນເລງເອງ ດັງເອງ ດອກໄມ້ທິບຕ່າງໆກໍບານຂຶ້ນມາໃນມື້ນັ້ນ ດອກຈິນຕະປາຕີ ດອກໂກມຸດ ດອກບົວສະຫວັນ ດອກມົນທາລົບ ໝູ່ນີ້ບານເອງ ແລ້ວກໍລ່ວງໂລຍລົງມາບູຊາພະມະຫາສັດນະ ທີ່ເຂົ້າສູ່ຈຸຕິສູ່ຄັນພະມານດານັ້ນເອງ. ແລ້ວຈັ່ງວ່າມັນມີເຫດການສຳຄັນຫຼາຍຢ່າງ ນັບບອກບໍ່ທັນເບິດດອກ. ມະຫາສະໝຸດທີ່ເປັນຄື້ນລົມແຮງຢູ່ ລົມກໍຢຸດລົງທັນທີ ຄື້ນມະຫາສະໝຸດກໍຢຸດລົງທັນທີ ແມ່ນແມ່ນ້ຳທີ່ໄຫຼຢູ່ໂດຍປົກກະຕິກໍຢຸດໃນຊົ່ວຂະນະ ຢຸດໃນຊົ່ວຂະນະ ມື້ນັ້ນ ຢຸດມື້ນັ້ນ. ຄິດເບິ່ງວ່ານ້ຳທີ່ມັນໄຫຼລົງກໍຢຸດມື້ນັ້ນ ແມ່ນ້ຳຕາມຫ້ວຍມັນກໍຢຸດ ຈັ່ງຊັ້ນ. ທະເລກໍໝົດຄືນເດ້. ຄົນທີ່ເປັນໂລກຕ່າງໆຫາຍເບິດ, ຄົນທີ່ເປັນສັດຕູກັນກະເປັນມິດກັນເລີຍເນຍ. ແລ້ວກະສັດທັງຫຼາຍອັນເປັນ ຮຽກວ່າສັດນະລົກ ພວກເປດ ພວກໝູ່ນີ້ ຢຸດທຳງານປຶບ ມື້ນັ້ນຮູ້ສຶກວ່າເຂົາຊິຊຸ່ມເຢັນ. ຈັ່ງວ່າມັນມີຄວາມສຳຄັນຢູ່ວ່າ ເປັນພຸດທະບາລະມີ ທີ່ຮຽກວ່າພຸດທາທິຖານ ອະທິຖານໄວ້ ເພື່ອເປີດໂອກາດໃຫ້ບຸກຄົນທີ່ຜິດພາດຢ່າງໃຫຍ່. ແຕ່ວ່າເວັ້ນໄວ້ຢູ່ອັນໜຶ່ງ ເພາະວ່າຄຸນຂອງມານດາບິດາມີມາກ. ພໍ່ແມ່ໃຜກໍຊ່າງ ທີ່ເຄີຍທຳອະນັນຕະລິຍະກຳຫ້າຢ່າງ ໄມ່ອາດສາມາດຮັບບຸນສ່ວນນີ້ໄດ້, ບໍ່ສາມາດຮັບຜົນບຸນທານກຸສົນກຳດີ ແລະ ພົ້ນອອກຈາກນະລົກໄດ້ນະ. ນີ້ຄື ຕົວນີ້ໜັກມາກ, ເປັນສິ່ງທີ່ໜັກເກີນແລ້ວ ຈຶ່ງຮຽກວ່າອະນັນ. ອະນັນແປວ່າມາກ, ນັບໄມ່ໄດ້ພ້ອມ. ຕະລິຍະກຳ ອະນັນຕະລິຍະກຳ ຄືບຸກຄົນນັ້ນເພິ່ງທີ່ກະທຳແລ້ວໄມ່ອາດສາມາດຮັບສ່ວນຜົນບຸນຜົນກຳຜົນ ບໍ່ໄດ້ຈັກຢ່າງເລີຍ. ໄດ້ພຽງແຄ່ເຢັນ ໝາຍຄວາມວ່າຕອນນັ້ນທີ່ມັນຮ້ອນຢູ່ ຢຸດຮ້ອນຊື່ໆໃນເມື່ອນັ້ນ. ແຕ່ວ່າຖ້າທຳບຸນລົງໄປຫານີ້ ບໍ່ອາດສາມາດຮັບໄດ້ ເພາະວ່າອະນັນຕະລິຍະກຳຂວາງ ແລະ ຂ້າພະພຸດທະເຈົ້າ ຫຼື ທຳລາຍພຸດທະເຈົ້າ ພຽງແຄ່ວ່າໂລຫິດຕຸບາດ ພະໂລຫິດຫໍ້ເລີນ ແຄ່ເລີນກໍຕາມ ແຄ່ຊ້ຳກໍຕາມ ນັ້ນແຫຼະ ແຕ່ວ່າມີຈິດໃຈຂ້າ ແຕ່ເຮັດໄດ້ພຽງແຄ່ວ່າ ທຳແຄ່ວ່າໃຫ້ພະໂລຫິດຫໍ້ນັ້ນແຫຼະ ຄືເທວະທັດກິ້ງຫີນໃສ່ນັ້ນແຫຼະ. ນັ້ນແຫຼະ ຈັ່ງວ່າມີຄວາມສຳຄັນເດີ. ແລ້ວເພິ່ນກໍບໍ່ຢູ່ໃນທ້ອງແມ່ຂອງເພິ່ນນັ້ນນະ ບໍ່ໄດ້ຢູ່ຄືໝູ່ເດ້. ຢູ່ເຖິງ 10 ເດືອນ ຫຼື 11 ເດືອນ. ວັນຈຸຕິຈິດ 15 ຄ່ຳເດືອນ 7 ເນາະ ແຕ່ວ່າວັນປະສູດ ຕັດສະຮູ້ ແລະ ປະລິນິບພານ ເປັນ 15 ຄ່ຳເດືອນ 6 ຫ່າງກັນເດືອນດຽວ ເຫັນບໍ່? ນັ້ນແຫຼະ ຫ່າງກັນເດືອນດຽວ ນັບແຕ່ວັນທີ່ຈຸຕິ. ເຂົາເຈົ້ານັບເອົາໃນທ້ອງນຳເດ້ ເລີຍເປັນ 11 ເດືອນ ກໍຊິເວົ້າ. ແຕ່ວ່າຖ້າປະສູດ ຕັດສະຮູ້ ນິບພານ ເປັນເດືອນ 6. ນັ້ນແຫຼະ ຈຶ່ງວ່າເຮົາມີໂອກາດໜຶ່ງທີ່ເຮົາອາດຈະໄດ້ໄຖ່ ຫຼື ທຳແທນຄຸນຂອງມານດາບິດາ ທີ່ວ່າເວັ້ນໄວ້ແຕ່ອະນັນຕະລິຍະກຳ. ມານດາບິດາຂອງໃຄກໍຊ່າງ ທີ່ຕົກນະລົກຢູ່ຫຼຸມເລິກສຸດ ຄືມະຫາອະເວຈີນະລົກກໍຊ່າງ ແຕ່ວ່າເວັ້ນໄວ້ແຕ່ອະນັນຕະລິຍະກຳ ແລ້ວກະໂລກິຍະນະລົກອັນອື່ນ ໂລລຸວະນະລົກອັນອື່ນ ຕາປະນະລົກ ເວຕະລະນີນະລົກ ມະຫາຕາປະ ສັງຄາຕະ ໄດ້ທັງນັ້ນ ມານດາບິດາຂອງບຸກຄົນຜູ້ກະທຳທານແລ້ວອຸທິດຜົນທານ ຫຼື ຜົນບຸນ ແລະ ກຳດີທັງຫຼາຍທີ່ໄດ້ກະທຳມາແລ້ວ ຕັ້ງແຕ່ອະດີດຈົນເຖິງປັດຈຸບັນ ເຖິງມານດາບິດາ ສາມາດຊ່ວຍໃຫ້ມານດາ ແລະ ບິດາຂຶ້ນພົ້ນສູ່ຈາກນະລົກໄດ້ເຈັດຊົ່ວໂຄດ. ເຈັດຊົ່ວໂຄດ ນັບຈາກຊາດທີ່ຕົວເອງມີຢູ່ ຖອຍຫຼັງລົງໄປເຖິງເຈັດຊົ່ວໂຄດ. ນັ້ນແຫຼະ ຈຶ່ງມີໂອກາດວ່າທຸກຄົນອາໄສເຮົາທຳບຸນໃຫ້ມານດາບິດານີ້ ເພື່ອຊິເປັນກຸສົນສົ່ງເຮົາເຂົ້າສູ່ທາງພະນິບພານໄດ້ງ່າຍຂຶ້ນ ເລັວຂຶ້ນ. ກຸສົນຄືຄວາມສະຫຼາດ, ຄວາມເຂົ້າໃຈຊີວິດ, ຄວາມເຂົ້າໃຈທຳມະ, ຄວາມເຂົ້າໃຈທຳມະຊາດ, ຄຳວ່າກຸສົນນັ້ນນະ. ບຸນຄືຄວາມສະຫງົບແລ້ວ ອັນເກີດຈາກການໃຫ້ທານ. ອັນໃດ ເປັນຫຍັງຄືຈັ່ງເນັ້ນເຫຼືອເກີນ, ເນັ້ນວ່າການໃຫ້ທານນີ້ ຢ່າໄປຫວັງຜົນໃນທານ, ຢ່າມີຈິດຜູກພັນໃນຜົນແຫ່ງທານ, ຢ່າມຸ່ງການສັ່ງສົມໃນຄວາມຢາກໄດ້ ຢາກເປັນ. ລະຖິ້ມໃຫ້ເບິດ, ໃຫ້ວາງຂາດ, ໃຫ້ຈາຄະ, ສະຫຼະຂາດອອກແລ້ວຈາກຄວາມເຫັນແກ່ຕົວ, ສະຫຼະຂາດອອກແລ້ວຈາກຄວາມເປັນເຈົ້າຂອງ, ສະຫຼະຂາດອອກແລ້ວຈາກຄວາມປາດຖະໜາສິ່ງໃດສິ່ງໜຶ່ງໃນການໃຫ້ທານ. ບໍ່ມີ, ໝົດຄວາມປາດຖະໜາໃນການໃຫ້ທານໃນມື້ນັ້ນ. ມື້ອື່ນໆເຮົາກໍບໍ່ຢາກໃຫ້ເປັນ, ບໍ່ໃຫ້ເຮັດຄືກັນ. ໃນມື້ນັ້ນ, ໃນມື້ຊິໃຫ້ທານນີ້ ເພື່ອວ່າຈະຍົກຄຸນຂອງມານດາ ແລະ ບິດານີ້ ຍົກຄຸນຂຶ້ນ ແລ້ວກະຈະເພີ່ມເປັນບຸນກຸສົນຂອງຕົນເອງຂຶ້ນມາອີກຢ່າງໜຶ່ງ. ເພາະວ່າຄຸນຂອງມານດາ ແລະ ບິດານີ້ມີຜົນມາກ ເຮັດໃຫ້ເຮົາເຂົ້າສູ່ທາງຕົງ ໄປສູ່ພະນິບພານໄດ້ງ່າຍຂຶ້ນ ເລັວຂຶ້ນ. ເພາະຄຸນຂອງມານດາບິດານີ້ກໍຫາປະມານໄມ່ໄດ້. ແມ່ນທີ່ເຄີຍເປັນພໍ່ເປັນແມ່ເປັນລູກກັນມາເຖິງ 100 ຊາດ 1000 ຊາດ ຫຼື ເປັນກັບ ຫຼື ອະສົງໄຂ ແມ່ນເຄີຍເກີດມາພົບຜ່ານກັນອີກຄັ້ງໜຶ່ງ ມາເຫັນກັນອີກຄັ້ງໜຶ່ງ ຄວາມປະຫວັດ ຈິດມັນຊິປະຫວັດ ບຸກຄົນຜູ້ນີ້ເປັນລູກຂອງເຮົາ ບຸກຄົນຜູ້ນີ້ເປັນມານດາບິດາຂອງເຮົາ ມັນຊິມີຄວາມຮູ້ສຶກຂອງມັນເອງ ຈິດປະຫວັດເຂົ້າເຖິງຄວາມເປັນສັນຍາອັນເກົ່າ ມັນຊິເອື້ອເຟື້ອເກື້ອກູນຊຶ່ງກັນແລະກັນ ນັ້ນແຫຼະ. ມັນມີອີກອັນໜຶ່ງຢູ່ ສອງຕາຍາຍຊຶ່ງເປັນຄົນທຸກຍາກດອກ ພໍແຕ່ເຫັນພະພຸດທະເຈົ້າເທົ່ານັ້ນແຫຼະ ແລ່ນເຂົ້າໄປກອດຂາເລີຍ ທັງແມ່ທັງພໍ່ນັ້ນແຫຼະ. ຜູ້ແມ່ນີ້ກອດຂາຟູມຟາຍ ເອົາແກ້ມຖູໄປຕາມຫຼັງຕີນຂອງພະພຸດທະເຈົ້າເຮົານັ້ນແຫຼະ. ລູກໄປຢູ່ທີ່ໄຫນມາ ແມ່ຕາມຫາຕັ້ງນານ. ນີ້ໝາຍເຖິງເປັນກັບແລ້ວເດ້. ສ່ວນໝູ່ ພິກສຸສົງທັງຫຼາຍທີ່ຕິດຕາມພະອົງນັ້ນເປັນພັນນັ້ນນະ ງົງ ເອະ ເຂົາວ່າພຸດທະບິດາ ພຸດທະມານດາ ກໍຄືສົມເດັດພໍ່ສຸດໂທທະນະ ສົມເດັດແມ່ສິລິມະຫາມາຍາ ແລະ ນາງປະຊາບໍດີໂຄຕະມີພຸ້ນບໍ ແມ່ລ້ຽງບໍ່ແມ່ນຜູ້ນີ້ນານີ້. ເພິ່ນກໍເລີຍເວົ້າໃຫ້ຟັງ ດູກ່ອນພິກສຸທັງຫຼາຍ ມານດາບິດາຂອງເຮົາຕະຖາຄົດ ເມື່ອກັບທີ່ແລ້ວ ຄິດເບິ່ງເອົາ ມານດາບິດາແຫ່ງເຮົາຕະຖາຄົດ ເມື່ອຊາດນັ້ນໆ ຕະຖາຄົດໄດ້ເກີດເປັນລູກຂອງນາງຜູ້ນີ້ກັບບິດາຜູ້ນີ້ ທ່ານທັງສອງມີບຸດພຽງຄົນດຽວ ຮັກແລະຖະໜອມດຸດດັ່ງດວງຕາ. ຕະຖາຄົດເສຍຊີວິດຕອນທີ່ເປັນເດັກ ນາງນີ້ພຮ່ຳຫາດ້ວຍຄວາມຮັກ ດ້ວຍຄວາມອາໄລ ດ້ວຍຄວາມຄິດເຖິງ ຄວາມຕຣາຕຶງ ຕະຫຼອດຈົນເທົ່າທຸກວັນນີ້ແຫຼະ. ນີ້ ນັ້ນແຫຼະ ພຸດທະເຈົ້າຈຶ່ງສະແດງທຳໃຫ້ຟັງ. ແລ້ວມານດາບິດາ ນັບຊາດບໍ່ໄດ້ເດ້ນີ້ເດີ ທີ່ວ່າມັນຜ່ານມາຈັກຊາດແລ້ວ ຂອງຊາດພະອົງເອງ ຫຼື ຊາດຂອງມານດາບິດາກໍຊ່າງ ເພິ່ນກໍເລີຍແທນຄຸນດ້ວຍການສະແດງທຳໃຫ້ຟັງ ແລ້ວກໍໄດ້ບັນລຸພະໂສດາບັນທັງສອງມານດາບິດາພໍ່ແມ່ ນັ້ນແຫຼະ. ນີ້ຈຶ່ງວ່າມັນມີຢູ່ ແລ່ນເຂົ້າໄປກອດລູກ ພໍ່ກໍຢືນກອດ ແມ່ກໍນັ່ງສົບລົງທີ່ພະບາດຫຼັງຕີນ ເອົາແກ້ມຖູທັງນ້ຳຕາໄຫຼ ປຶງລຳພັນຢູ່ຫັ້ນແຫຼະ. ລູກໄປຢູ່ທີ່ໄຫນມາ ລູກໄປຢູ່ທີ່ໄຫນມາ ແມ່ຕາມຫາຕັ້ງນານ ລູກໄປຢູ່ທີ່ໄຫນມາ ທັງໄຫ້ທັງເວົ້າ ນັ້ນແຫຼະ ຈັ່ງຊັ້ນແຫຼະ. ພຸດທະເຈົ້າເວົ້າຍ້ອນຫຼັງບາດນີ້ ກັບທີ່ແລ້ວ ແມ່ງບາດນີ້ ໄກບໍ່ເອົາ. ນັ້ນແຫຼະ ຈັ່ງວ່າຄຸນຂອງມານດາບິດາຫາປະມານໄມ່ໄດ້ ບໍ່ມີວັນໝົດ. ແຕ່ວ່າເຮົາໃຫ້ຄວາມສຳຄັນໃນມື້ນັ້ນ ຢາກໃຫ້ທຸກຄົນນັ້ນນະມາຮ່ວມໃນການທຳທານ ເພື່ອໃຫ້ເກີດເປັນບຸນ ທຳບຸນເພື່ອໃຫ້ເກີດເປັນກຸສົນ ທຳກຸສົນ ທັງຜົນທານບຸນກຸສົນກຳດີສົ່ງເຖິງມານດາບິດາ ໃນວັນ 15 ຄ່ຳເດືອນ 7 ຊຶ່ງເປັນວັນຈຸຕິຈິດຂອງພະພຸດທະເຈົ້າ. ໃນກັບນີ້ ພະກະກຸສັນໂທ ໂກນາຄະສະ ກັດສະປະ ພະໂຄຕະມະ ຕະຫຼອດທັງພະສີອະລິຍະເມດໄຕ ແມ່ນຜູ້ຕໍ່ໄປກໍເປັນດຸດດັ່ງເຊັ່ນດຽວກັນ. ຈັ່ງຊັ້ນແຫຼະ ມັນມີເຫດການຫຼາຍໆຢ່າງ ແຜ່ນດິນສະເທືອນຮັບກັນເຖິງເຈັດຄັ້ງ ຄືວ່ານັ້ນແຫຼະ ທະເລກຳລັງບະລາຄັ້ງກັບຄື້ນກໍຢຸດລົງໄດ້. ສຽງດົນຕີອັນເປັນສັນຍະລັກແຫ່ງຄວາມສະໜຸກສະໜານ ລື່ນເລີງບັນເທີງກໍດັງຂຶ້ນເອງ. ໜ້າຕ່າງທີ່ເຄີຍປິດໄວ້ນານເປີດເອງ. ດອກໄມ້ບໍ່ເຄີຍບານກໍບານເອງ. ແລ້ວກໍບານນອກລະດູອີກຕ່າງຫາກ. ດອກໂກມຸດ ດອກຈິດຕະປາຕີ ດອກມົນທາລົບ ຄືດອກ ເອີ້ນວ່າດອກໄມ້ສະຫວັນ ບານສະພຣັ້ງຂຶ້ນ ແລ້ວກໍລ່ວງລົງຈາກສະຫວັນ ບູຊາຄັນຂອງພະມະຫາສັດ ບູຊາຄັນຂອງເພິ່ນເອງ. ແມ່ເພິ່ນກໍບໍ່ແມ່ນຄົນທຳມະດາ ຫຼັງຈາກຕັ້ງແຕ່ເລີ່ມວ່າຊິທ້ອງມາກໍຖືສິນ 10 ພຸ້ນເດ້ ບໍ່ແມ່ນທຳມະດາເດ້. ພໍ່ໃຫຍ່ສຸດໂທທະນະລາວກໍມີເມຍຫຼາຍຢູ່ ແຕ່ວ່າບໍ່ມີຜູ້ໃດໃຫ້ລູກລາວຈັກຄົນ. ຈົນບອກວ່າ ພວກເທີທັງຫຼາຍ ຈົ່ງໄປທຳການອະທິຖານຂໍຕາມຄວາມປາດຖະໜາ ຕາມປະເພນີຂອງພວກທ່ານທັງຫຼາຍເຖີດ. ເມຍລາວກໍນັບບໍ່ໄດ້. ບາງຄົນກໍໄປບວງສວງກັບຜີສາງນາງໄມ້ເທວະດາ ບວງສວງທຳພິທີຫຼາຍອັນຫຼາຍຢ່າງ. ແຕ່ວ່ານາງສິລິມະຫາມາຍານີ້ ຂໍສິນ ຄືຕັ້ງຈິດເຈດຕະນາຖືສິນແປດ ຮູ້ຈັກບໍ່ລະ? ຖືສິນແປດກ່ອນເດ້. ຄົບເດືອນແລ້ວ ຈັ່ງມານອນນຳຜົວ ຮູ້ຈັກບໍ່ລະ? ນັ້ນແຫຼະ ຈັ່ງໄດ້ເກີດການຈຸຕິຈິດເຂົ້າມາ. ເມື່ອກ້ອນເລືອດເປສິຕ່າງໆ ປະສົມກັນແລ້ວກັບທາດພໍ່ທາດແມ່ ລວມກັນແລ້ວ ກໍຊິກໍ່ໂຕກັນໄດ້ ກໍບໍ່ແມ່ນກໍ່ໂຕກັນງ່າຍເດ້. ຄົນເຮົາທຳມະດາ 1 ເດືອນກັບ 15 ວັນ ຈຶ່ງຊິເປັນ ມີຊອງຫົວໃຈເກີດຂຶ້ນໄດ້, ແຕ່ວ່າຂອງພະອົງເອງ 2 ເດືອນເຕັມ ຈຶ່ງຊິກໍ່ໂຕໄດ້. ຈັ່ງໃດຈຶ່ງເກີດການຈຸຕິຈິດໄດ້. ເພິ່ນບໍ່ໄດ້ຄືຄົນທຳມະດາຄືເຮົາເດ້. ພວກເຮົາມັນຄົນທຳມະດາ. ແຂ້ວເພິ່ນກໍຍັງບໍ່ໄດ້ຄືເຮົາເນາະ. ແຂ້ວເພິ່ນມີ 40 ເຫຼັ້ມເດ້. ຈັກບໍ່ ຮູ້ຈັກພະທົນບໍ່? ພະທົນຄືພະແຂ້ວນັ້ນແຫຼະ. ບໍ່ແມ່ນພະເຮັດວຽກເກັ່ງ ເມື່ອຍປານໃດກໍທົນເອົາເດ້. ອັນນີ້ມັນພະທຳ ອັນນີ້ຄືພະທຳເອົາເອງ ເພາະວ່າໄມ່ມີຄົນທຳໃຫ້ເນາະ ຕາສິນ. ແຂ້ວເພິ່ນກໍ 40 ເຫຼັ້ມ, ຫູເພິ່ນກໍຍາວພຽງຄາງ ຫູເພິ່ນ ແລະ ຫູເພິ່ນເອງກໍສາມາດສະບັດໄດ້ ເໝືອນກັບຫູຊ້າງ ຫູມ້າ ຫູວັວ ຫູຄວາຍ. ເປັນຫຍັງຄືສະບັດໄດ້? ໄລ່ແມງໄດ້. ແຕ່ໃນຮູຫູນັ້ນກໍມີຂົນປ້ອງກັນແມງມ່ົນເຂົ້າໄປໄດ້ອີກ ມີຂົນເດ້. ນັ້ນແຫຼະ ຕາກໍຕົມໂກ ໂຕກົມ ນັ້ນແຫຼະ ຄິ້ວກໍງາມ ດຳສະໜິດກໍວ່າໄປ. ນິ້ວມືກໍພຽງກັນເບິດເດ້ ນິ້ວມືນັ້ນ ບໍ່ໄດ້ຄືເຮົາເດ້. ນິ້ວມືພຽງກັນສີ່ນິ້ວ ນິ້ວໂປ້ຈັ່ງສັ້ນ ນິ້ວເທົ້າກໍເໝືອນກັນ ພຽງກັນເບິດ ແລ້ວຝ່າເທົ້ານີ້ສະເໝີກັນ ລຽບດຸດດັ່ງພື້ນນີ້. ເວລາເດີນກໍເທົ້າລົງພ້ອມກັນ ບໍ່ໄດ້ເອົາສົ້ນລົງກ່ອນ ຫຼືບໍ່ໄດ້ເອົາປາຍລົງກ່ອນ ແຕ່ລົງສະເໝີກັນເບິດ. ນັ້ນແຫຼະ ຫູເພິ່ນສະບັດໄລ່ແມງໄດ້. ສົມມຸດວ່າມີແມງຫວີ່ບິນມາໃກ້ໆ ຫຼືແມງວັນ ກໍສະບັດເອົາໄດ້ເລີຍ. ລີ້ນເພິ່ນກໍຍາວເລຍລະຫວ່າງປາຍຜົມໜ້າຜາກນີ້ຈົນເຖິງຄາງໄດ້ ໝາຍເຖິງວ່າທຳຄວາມສະອາດໄດ້ໃນລອບໃບໜ້າ ແມ້ກະທັ່ງເຈາະເຂົ້າໄປໃນຫູເວລາຄັນ ໃຊ່ບໍ່ລະ? ນີ້ໃນຕຳລາວ່າ ນອກຕຳລາກໍວ່າຄືກັນ ຄືເຮົາວ່າຢູ່ດຽວນີ້ແຫຼະ. ບາງຄົນກໍຄັດຄ້ານຕຳລານະ ແຕ່ເຮົາບໍ່ຄັດຄ້ານໂຕນີ້ ເຮົາເຫັນ ເຮົາເວົ້າດ້ວຍຄວາມໝັ້ນໃຈຂອງເຮົາເລີຍວ່າເຮົາເຫັນນະ ວ່າເພິ່ນເປັນແບບນັ້ນ. ນິ້ວມືບໍ່ໄດ້ແມ່ນຄືເຮົາເດ້ ສໍ່ກັນ. ນັ້ນແຫຼະຄືບຸກຄົນທີ່ວາງຈິດເປັນກາງສະເໝີພາກດ້ວຍທັງບຸກຄົນແລະສັດ. ແມ້ຄວາມລັກລະຫວ່າງເທວະທັດກັບພະລາຫຸນສະເໝີກັນ ໄມ່ລັກໃຄໄມ່ກຽດໃຄເລີຍ ເທົ່າກັນຂະໜາດນັ້ນ. ເບິ່ງ ລູກເພິ່ນເດ້ນັ້ນ ພະລາຫຸນນັ້ນ. ເທວະທັດນີ້ເປັນຄູ່ອາຄາດເພິ່ນເດ້ ແຕ່ວ່າເພິ່ນຄືລັກສະເໝີກັນ ເອີ້ນວ່າວາງຈິດເປັນກາງໄດ້. ປຽບສຸນັ້ນ ຝ່າເທົ້າທີ່ຢຽບຍ່າງໄປບົນພື້ນສະເໝີກັນ ເປັນຮອຍເທົ່າກັນ ບໍ່ໄດ້ຮອຍໂຄ້ງເວົ້າຄືພວກເຮົາເດ້. ຂອງພວກເຮົາມັນໂຄ້ງໂຄ້ງເວົ້າໆ ແມ່ນບໍ່? ຮູ້ຈັກບໍ່ດຽວນີ້? ຮູ້ຈັກຮອຍຕີນໂຄ້ງເວົ້າບໍ່ດຽວນີ້? ຮູ້ຈັກຮອດຮອຍຕີນເຈົ້າຂອງບໍ່ເນາະ? ຈັ່ງຊັ້ນແຫຼ້ວ ຄືຝ່າພະບາດຂອງພະອົງເອງມີນ້ອຍ ມັນຊິເປັນຂີດຄືຕາບັກຮອດນີ້ດອກ ແຕ່ວ່າມີຮູບສັດຕ່າງໆ ມີຮູບດາວຕ່າງໆ ມີຮູບ 80 ຢ່າງ 80 ຢ່າງໃນຝ່າພະບາດອີກ ບອກພະຊາດທີ່ຍິ່ງຍວດທີ່ 80 ຢ່າງໃນຝ່າພະບາດ. ນັ້ນແຫຼະ ມີວົງທຳມະຈັກ ມີວົງຈັກ ມີວົງທຳມະຈັກ ມີຫຼາຍຢ່າງໃນຫັ້ນລະ ຈັກວິດສອນ ຈັກຫຍັງແດ່ລະ ຈັກກຣິດ ຈັກວັດຊິລະ ໝູ່ນີ້ ສາລະພັດ ຄືວ່າຫັ້ນລະ ຫຼາຍຢ່າງ. ຝ່າມືຖ້າປາດຖະໜາຈະໃຫ້ເກີດຈັກຂຶ້ນກໍເກີດ ໄມ່ໃຫ້ເກີດກໍໄມ່ເກີດ ໄດ້ທັງນັ້ນ. ມີອຸນາໂລມ ອຸນາໂລມຕົວເລິກຢູ່ໃນຫັ້ນ ມີເປັນປົກກະຕິ. ອຸນາໂລມຈັກ ທີ່ມັນເປັນແສງຢູ່ລະຫວ່າງ ແຕ່ວ່າມັນມີເປັນປົກກະຕິຂ້າງໃນ. ບໍ່ເປັນຈຸດຂຶ້ນມາດອກ ບໍ່ແມ່ນເອົາໄປແຕ້ມເອົາເດ້. ມັນຊິມີຄວາມນຽນໃນຫັ້ນ ໃນລະຫວ່າງອຸນາໂລມລະຫວ່າງກາງໜ້າຜາກເພິ່ນເອງ. ນັ້ນແຫຼະ ເພິ່ນບໍ່ແມ່ນຄົນທຳມະດາ ເພິ່ນເປັນຄົນພິເສດ ບຳເພັນອີ່ຫຍັງກໍບຳເພັນມາມາກ. ແຂ້ວເພິ່ນກໍຍັງ 40 ເຫຼັ້ມ ແຂ້ວຜູ້ຊາຍເຮົາຊຸມື້ນີ້ກໍ 32 ແຂ້ວຜູ້ຍິງ 28 ໜຶ່ງເດ້. ກໍຈັ່ງຊັ້ນແຫຼະ ຄວາມຍາວລະຫວ່າງແຂນເພິ່ນ ປາຍນິ້ວພຽງເຂົ່າ ເຫັນບໍ່? ປາຍນິ້ວເພິ່ນນີ້ມີພຽງເຂົ່າ ຖືວ່າເພິ່ນຢືນຕົງນີ້ກໍປາຍນິ້ວເພິ່ນນີ້ພຽງເຂົ່າພໍດີ. ຈັ່ງຊັ້ນແຫຼະ ພວກເຮົາມັນບໍ່ພຽງດອກ ພຽງລະຫວ່າງຂານີ້ເນາະ. ຈັ່ງຊັ້ນແຫຼະ ບໍ່ໂລດແລ່ນ ບໍ່ເຫືອນ ບໍ່ຂຸນຜັນ ຊິກ່າວຄຳໃດໆທັງສິ້ນ ພິຈາລະນາເສຍກ່ອນ. ອັນໃດທີ່ບໍ່ຮູ້ໂດຍຍານບໍ່ມີ ກ່ອນຊິວ່າອີ່ຫຍັງກໍຕາມນັ້ນແຫຼະ. ບໍ່ສ່ອນເສ ບໍ່ເຮຮາເດ້ ບໍ່ເວົ້າຫຼິ້ນກັບໃຜເປັນເດ້ ບໍ່ໄດ້ໃຫ້ຄວາມສະໜິດສະໜົມກັບໃຜ ຮູ້ຈັກບໍ່? ເພິ່ນບໍ່ໄດ້ຄວາມຄຸ້ນເຄີຍຜູ້ໃດເປັນພິເສດເດ້ ບໍ່ສ່ອນເສເຮຮາເດ້. ນັ້ນແຫຼະ ຫຼາຍຢ່າງແມ່ນລະ ໄປສຶກສາເບິ່ງເອົາ ມັນມີຢູ່ໃນອັນໜັງສືເຫຼັ້ມແລກນັ້ນລະ ພຸດທະວົງ ນັ້ນແຫຼະ ຢູ່ໃນໜັງສືເຫຼັ້ມແລກ ຢູ່ໃນພຸດທະວົງ ໄຕປິດົກອັນໃດກໍສ້າງຢູ່ໃນພຸດທະວົງນັ້ນແຫຼະ ວ່າຊິສະບັບໃດກໍຕາມ ຈຸລາກໍຕາມ ມະກຸດກໍຕາມ ສ. ທຳມະພັກດີ ເຮົາມັກອ່ານ ສ. ທຳມະພັກດີ ອັນອື່ນກໍອ່ານຄືກັນ ສ. ທຳມະພັກດີອ່ານຢູ່ຫວ່າງ 10 ຖ້ຽວ ຂອງມະກຸດອ່ານຢູ່ຫວ່າງສອງສາມຖ້ຽວ ຂອງຈຸລາກໍອ່ານຢູ່ສອງສາມຖ້ຽວ ແຕ່ກໍຈຳຫຍັງກໍບໍ່ໄດ້ຄືເກົ່າລະ ແລ້ວແຕ່ມັນຊິເວົ້າ ອ່ານຫຼາຍໆມັນເລີຍເອີເລີ ອ່ານແລ້ວກໍຈຳບໍ່ໄດ້ ແປກປະຫຼາດ ແລະໜັງສືພິເສດ ອ່ານແລ້ວກໍຫາຍໂຕໄດ້ ໜັງສືເຫຼັ້ມນັ້ນກໍເລີຍແປກປະຫຼາດຢູ່ ຫຼວງພໍ່ນັ້ນກໍຫາຍໄປພ້ອມກັບໜັງສື ຈັ່ງຊີ້ກໍມີຢູ່ ຫຼວງພໍ່ອີ່ຫຍັງລະ ວ່າແຕ່ ແລ້ວແຕ່ຊິໃສ່ຊື່ໃຫ້ເດ້ ຫຼວງພໍ່ນັ້ນກໍເລີຍ ນັ້ນແຫຼະ ຄວາມອັດສະຈັນຂອງນັກປະຕິບັດ ຊິອັດສະຈັນ ຊິເກີດຄວາມແປກປະຫຼາດຂຶ້ນກັບພວກນັກປະຕິບັດເທົ່ານັ້ນແຫຼະ ອັນພວກອ່ານບໍ່ ກະປ່ຽນຈິດໄດ້ຢູ່ ອາດຈະມີຄວາມເຫັນດີ ແຕ່ວ່າສ່ວນມາກບໍ່ຄ່ອຍທັນຮູ້ເທົ່າທັນອາລົມຄວາມຄິດເຈົ້າຂອງເອງ ແຕ່ວ່າກໍນ້ອມໄປທາງດີ ສຶກສາໄປເຖາະ ໄດ້ຫຼືບໍ່ໄດ້ກໍເປັນອຸປະນິໄສໃນການຕໍ່ໄປ ສັ່ງສົມ ນັ້ນແຫຼະ ໃຫ້ຄວາມສຳຄັນໃນວັນອຸລຳພະນະສູດ ອັນນີ້ກໍໝາຍເຖິງວ່າບໍ່ແມ່ນໃນວັນອຸລຳພະນະສູດດອກ ວັນຈຸຕິຈິດແຫ່ງມະຫາໂພທິສັດ ແຫ່ງເທບສັນດຸສິດ ເຈົ້າຈິດສູ່ພະຄັນຂອງມານດາ ມີເຫດການເກີດຂຶ້ນຫຼາຍເຫດການ 32 ຢ່າງ ຊຶ່ງເປັນເຫດການລຶກລັບວ່າ ຢ່າງເຊັ່ນວ່າ ງ່ອຍເປ້ຍ ເສຍຂາ ປັນຍາອ່ອນ ຕາບອດ ຫູໜວກ ຄົນຄ່ອມກາຍເປັນຄົນປົກກະຕິໄດ້ເບິດ ສັດຕູຄູ່ອາຄາດ ບໍ່ວ່າຊິເປັນມະນຸດ ແມ້ກະທັ່ງສັດກັບສັດ ມະນຸດກັບມະນຸດ ກໍເລີກ ແລະ ໃຫ້ອະໂຫສິກຳຊຶ່ງກັນແລະກັນ ປະຕູ ແລະ ໜ້າຕ່າງເປີດຂຶ້ນເອງໄດ້ ເຄື່ອງພິນດົນຕີສີດສີຕີເປົ່າທັງຫຼາຍດັງຂຶ້ນເອງ ຮຽກວ່າໂລກນີ້ຊິໄດ້ຮັບຄວາມລື່ນເລີງບັນເທີງກໍວ່າ ໜ້າຕ່າງເປີດເອງ ໝາຍເຖິງວ່າ ອະວິຊຊາທັງຫຼາຍຈະຖືກເປີດອອກດ້ວຍວິຊາ ດອກໄມ້ລ່ວງລົງມາຈາກຟ້າ ດອກໄມ້ໃນເມືອງມະນຸດນີ້ ອອກດອກໃນເມືອງນັ້ນເດ້ ບໍ່ແມ່ນລະດູກໍອອກນະ ຮຽກວ່າສົ່ງກິ່ນຫອມ ຫຼືວ່າໃຫ້ຄວາມສະຫງົບເຢັນຕາເຢັນໃຈຂອງ ກໍວ່າໄປນັ້ນແຫຼະ ມັນ 32 ຢ່າງພຸ້ນ ເຫດການທີ່ເກີດຂຶ້ນ ແລະທີ່ບັດນີ້ເຮົາມາໃຫ້ຄວາມສຳຄັນຕົງທີ່ວ່າ ທີ່ພະພຸດທະເຈົ້າເທດສະໜາກັບພະໂມກຄັນລາກັບພະສາລີບຸດ ອັນເປັນເຫດການວ່າພະໂມກຄັນລາກັບພະສາລີບຸດ ເພິ່ນລະລຶກເບິ່ງອາຍຸຂອງເພິ່ນແລ້ວ ວ່າເພິ່ນຊິຕາຍເດືອນໃດເດືອນໃດ ເພິ່ນຮູ້ ສິ່ງໃດທີ່ບໍ່ທັນໄດ້ກະທຳນໍ ນີ້ເພິ່ນກໍລະລຶກໄປ ເພິ່ນເລີຍລະລຶກເຖິງມານດາ ແມ່ ລະລຶກໄປ ໜຶ່ງອະສົງໄຂແສນກັບພຸ້ນລະ ນັ້ນແຫຼະ ພວກເຂົາເຈົ້າໄດ້ອະພິນຍາໃຫຍ່ ລະລຶກໄປ ແລ້ວກໍພະຍາຍາມໄປຊ່ອຍແມ່ ເລີຍມີທີ່ມາຂອງວ່າພະໂມກຄັນລາດັບໄຟນະລົກນັ້ນແຫຼະ ແມ່ໃນອັດຕະພາບນັ້ນ ຊາດນັ້ນໆ ອັດຕະພາບ ໂອ້ຍ ແຕ່ສະໄໝພະພຸດທະເຈົ້າອົງນັ້ນ ອົງນັ້ນ ອົງນັ້ນ ຍັງຢູ່ໃນນະລົກຢູ່ ຈັ່ງຊີ້ແໝ ກໍເລີຍພະຍາຍາມດັບໄຟນະລົກຊ່ອຍແມ່ນັ້ນເອງ ພະສາລີບຸດກໍເຮັດຄືກັນເດ້ ຢ່າຄິດເດ້ວ່າເພິ່ນບໍ່ມີ ກໍມີຄືກັນນັ້ນແຫຼະ ກໍເຮັດເໝືອນກັນ ໄຫຼໄປຊາດນັ້ນ ບັ້ງນະໂມຫູຂີ້ຫູດາກ ໄປຄິດພໍ້ແມ່ເບິ່ງດູ ແມ່ວ່າບັ້ງນະໂມຫູຂີ້ຫູດາກພຸ້ນ ຍັງຕົກນະລົກເສີຍຢູ່ ແມ່ບາງຊາດກໍໃນພູຕະນະລົກ ນະລົກຫຼຸມໜອນກິນຂີ້ຢູ່ ແມ່ບາງຊາດກໍໃນເວຕະລະນີນະລົກ ເຜັດແສບຮ້ອນດ້ວຍນ້ຳດຸດດັ່ງນ້ຳກົດ ຈັກວ່ານ້ຳກົດ ພວກຈອກແໜລ້ວນແລ້ວຕັ້ງເປັນດຸດດັ່ງວ່າໜາມໝາກຈັບ ລັດເຂົ້າໃນແຂ້ງໃນຂາ ໃນຕົນໃນໂຕ ມັນດຶງລັດຂອງມັນເອງ ຂາດອອກເປັນທ່ອນໆເດ້ ທຳມະດາເດ້ ນັ້ນແຫຼະ ເພິ່ນພະຍາຍາມດັບໄຟນະລົກແລ້ວດຶງແມ່ຂຶ້ນມາ ຄືຈັ່ງຊິພົ້ນ ແຕ່ວ່າຫຼຸດລົງໄປອີກນະ ແລ້ວກໍແມ່ໃນປັດຈຸບັນອີກບາດນີ້ ແມ່ໃນປັດຈຸບັນອີກ ທີ່ບໍ່ທັນຕາຍນີ້ເດ້ ແມ່ໃນປັດຈຸບັນ ນາງໂມກຄະລີນັ້ນນະ ນາງໂມກຄະລີ ແມ່ພະໂມກຄະລານີ້ແຫຼະ ທຳທ່າ ຮູ້ຈັກບໍ່? ເປັນຄົນເສແສຮ້ງແກ້ງທຳ ທຳທ່າມັນບໍ່ມີຜູ້ໃດເອົາໃຈ ເຂົາຊັງ ຄົນໃຊ້ກໍຊັງ ເຂົາບໍ່ຢາກໄປເອົາໃຈ ເອົາເຊາະ ຕີຖະແຫຼງ ມີເຈົ້າເລ່ມັນຢາ ທຳທ່າປ່ວຍ ຢາກໃຫ້ລູກມາເອົາໃຈ ລູກກໍມີຜູ້ດຽວເດ້ ພະໂມກຄະລາເທົ່ານັ້ນເດ້ ລູກເພິ່ນນັ້ນນະ ແຕ່ພະໂມກຄະລາມາດີຫົວເລາະ ຊອບໃຈວ່າກູເອົາຊະນະຜູ້ນັ້ນຜູ້ນີ້ໄດ້ ຫົວຂຶ້ນ ເວລາປ້ອນເຂົ້າເດ້ ປ້ອນເຂົ້າຫົວ ແຕ່ເພິ່ນຫຼຽວເບິ່ງໄປໃນຫົວໃຈເພິ່ນ ຂອງເພິ່ນຕາທິບ ພຸ້ນໄໝ້ຢູ່ໃນນະລົກພຸ້ນແມ່ ທຳມະດາບໍ່? ມື້ໜຶ່ງຫຼັງຈາກປ້ອນເຂົ້າແມ່ມາແລ້ວ ມາທຳສະມາທິ ສະຫງົບບໍ່ໄດ້ນະ ສະຫງົບບໍ່ໄດ້ກໍບໍ່ແປວ່າມີໂທດ ບໍ່ແປວ່າມີກິເລດດອກ ມັນຊິກ່ຽວກັບກາຍນີ້ແຫຼະ ເປັນສຸດຊັດ ເປັນອຶດອັດ ເປັນບໍ່ອາດສາມາດເຂົ້າເຖິງຄວາມສະຫງົບ ຂອງຄວາມສະຫງົບປົກກະຕິໄດ້ ຈັ່ງຊັ້ນແຫຼະ ເກີດຄວາມຮ້ອນໃຈຂຶ້ນມາຕິ ເຮັດສອງເທື່ອສາມເທື່ອກໍບໍ່ໄດ້ ພຸ້ນລະ ແລ້ວກໍນຳເບິ່ງແມ່ອື່ນໆອີກ ຈັ່ງວ່າຕອນທີ່ດັບໄຟນະລົກ ທີ່ພວກເຮົາ ຄົນເອົາອັນຄາຖາພະໂມກຄະລາມາດັບໄຟນະລົກ ຄືມາເປົ່າຫັ້ນນະ ມາເປົ່າພວກເປັນໄຟລາມໂກນ ພວກນ້ຳຮ້ອນລວກ ພວກແຜຜຸພອງຫຍັງຫັ້ນນະ ທີ່ວ່າມີຄາຖາມາ ເຖໂຣ ໂມກຄະລາໂນ ນະລະກະຕັງ ໂຣ ໂອມປີ ທິສະວະປະຕິ ອະທິຕິ ກຳມະປະຕິ ນີ້ ແລ້ວກໍເປົ່ານະ ຖ້າບໍ່ມີຊານເປົ່າຈັ່ງໃດກໍບໍ່ເຊົາດອກ ມັນເຊົາເອົາເອງ ເປົ່າຢູ່ 3 ເດືອນກໍເຊົາຫັ້ນຕົວະເນາະ ພວກເປົ່າຢູ່ປີໜຶ່ງເຊົາສະໜິດ ຫາຍ ນັ້ນແຫຼະ ພະພຸດທະເຈົ້າຊົງພະຍານໄປ ໂມກຄະລາ ໄມ່ອາດສາມາດທຳເຊັ່ນນັ້ນໄດ້ ກຳຂອງໃຄ ໄມ່ມີໃຄສາມາດແກ້ກຳໄດ້ ນີ້ ໃນສີ່ຢ່າງ ກຳໄມ່ອາດແກ້ໄຂໃຫ້ກັນໄດ້ ໄມ່ມີບຸກຄົນຜູ້ໃດແກ້ກຳໃຫ້ແກ່ໃຄໄດ້ ໜຶ່ງ ບຸກຄົນຜູ້ເຖິງຄວາມບໍລິສຸດແລ້ວ ຈະທຳໃຫ້ອີກບຸກຄົນຜູ້ໜຶ່ງໃຫ້ເຖິງຄວາມບໍລິສຸດເຊັ່ນຕົນນັ້ນຍ່ອມໄມ່ໄດ້ ເຫັນບໍ່ລະ? ວ່າປັນຍາເອົາໃຫ້ກັນໄມ່ໄດ້ ກຳແກ້ໃຫ້ກັນໄມ່ໄດ້ນະ ເວົ້າງ່າຍໆ ນີ້ແຫຼະ ກໍເລີຍກັບມາ ພຸດທະເຈົ້າກໍເລີຍເວົ້າໃຫ້ຟັງ ເວົ້າເລື່ອງນີ້ ໃຫ້ພວກເທີທັງຫຼາຍ ຈົ່ງຕຽມອາຫານຫວານຄາວ ເທົ່າທີ່ຫາໄດ້ນະ ແຕ່ວ່າໃນຕຳລາຂຽນວ່າຢ່າງລະ 100 ມັນບໍ່ຫຼາຍປານນັ້ນດອກ ບໍ່ເຖິງປານນັ້ນ ເທົ່າທີ່ຫາໄດ້ ເພິ່ນກໍເລີຍ ພະສາລີບຸດກໍເໝືອນກັນເດ້ ພະສາລີບຸດກໍໄປເບິ່ງແມ່ຊາດເປັນເປດ ເພິ່ນເປັນລູກເສດຖີ ຈັກວ່າແມ່ຊາດນັ້ນ ພໍ່ກັບແມ່ນີ້ ເອົາ ຖ້າວ່າຊິເວົ້າເລື່ອງພໍ່ ພໍ່ກໍຄືພະພຸດທະເຈົ້າໃນຊາດນັ້ນ ສ່ວນແມ່ກໍອີກຜູ້ໜຶ່ງ ແຕ່ວ່າບໍ່ແມ່ນພວກຕົກນະລົກດຽວນີ້ ເພິ່ນແມ່ອີກຜູ້ໜຶ່ງ ເກີດຢູ່ໃນເມືອງພາລານະສີ ພໍ່ນີ້ເປັນຄົນມັກທຳບຸນ ຈັກວ່າລະ ພໍ່ເປັນຄົນມັກທຳບຸນ ແຕ່ແມ່ນັ້ນເປັນຄົນບໍ່ມັກດອກ ກໍເຮັດໄປແບບທຳທ່າເອົາຈັ່ງຊັ້ນແຫຼະ ທຳທ່າເອົາ ບາດນີ້ມີມື້ໜຶ່ງໄດ້ໄປຄ້າຂາຍຕ່າງແດນຕ່າງປະເທດ ເລີຍສັ່ງເມຍເອົາໄວ້ ບອກວ່າ ແມ່ຍິງ ຖ້າເຮົາບໍ່ຢູ່ແລ້ວ ໃຫ້ເທີຈົ່ງທຳທານເໝືອນປົກກະຕິ ໃຫ້ທານໃນທິດທັງສີ່ ແກ່ຍາຈົກ ບຸນພວກຄົນຂໍທານ ຕະຫຼອດທັງຄົນເດີນທາງໄກເດີ ເພິ່ນກໍເຈົ້າຂ້າ ເຂົ້າໃຈວ່າລະ ຖະແຫຼງ ເຈົ້າຂ້າກໍວ່າໄປ ໂດຍສະເພາະໝູ່ ພິກສຸສົງສາມະເນນ ຕະຫຼອດທັງດາບົດຜູ້ບຳເພັນເດີ ກໍຂ້າ ພໍແຕ່ເພິ່ນໜີວິດເມືອງໄປແລ້ວ ທີ່ມື້ໃໝ່ຂຶ້ນມາປຶບ ພວກໝູ່ພິກສຸສົງທັງຫຼາຍເຂົ້າໄປບິນທະບາດ ດ່າເຂົາເຈົ້າຕິບາດນີ້ ພວກຫົວໂລ້ນ ພວກສະມະນະຫົວໂລ້ນ ພວກຂີ້ກຽດການງານ ເມື່ອພວກທ່ານ ພວກເທີທັງຫຼາຍບໍ່ອາດສາມາດທຳງານໄດ້ ຈົ່ງໄປກິນຂີ້ມູກນ້ຳລາຍຊະ ພວກບໍ່ມີສະໝອງ ຈົ່ງໄປຫາກິນສະໝອງຊະ ຢາຈົກວັນນີ້ພວກມາກະທຳທີລັງກຽດ ຮູ້ຈັກບໍ່ລະ? ຈັ່ງຊັ້ນ ຫຼາຍຢ່າງຢູ່ດອກ ມັນຍາວຢູ່ເລື່ອງນີ້ກໍດີ ນີ້ຄືແມ່ພະສາລີບຸດໃນຊາດນັ້ນ ທຳທີລັງກຽດວ່າເຂົາເປັນຄົນຈົນ ສົກກະປົກເປື້ອນ ກົວຕິດເຊື້ອໂລກ ພວກໜັງຫ່ຽວໜັງຢານ ພວກແຫ້ງ ພວກໄມ່ມີຈະກິນ ພວກສະຫວະ ວ່າໄປເບິດນັ້ນແຫຼະ ນັ້ນແຫຼະ ກັບມາຕິ ຜູ້ຜົວກັບມາຕິ ມັນຈັກມັນເປັນ ມັນກໍຊິບາບກຳໃຫ້ທັນຕາເດ້ ມີ ມີຄວາມຮຽກວ່າຫົວອົກແຕກຕາຍຕອນນັ້ນເລີຍ ຫົວອົກແຕກຕາຍຕອນນັ້ນແຫຼະ ແລ້ວກໍຕົກລົງສູ່ມະຫາເວຈີນະລົກ ທຳມະດາ. ຕາຍແລ້ວກໍມີເນື້ອໜັງຜອມແຫ້ງດຳໄໝ້ກຣຽມ ຫາກິນຂີ້ມູກນ້ຳລາຍເດ້. ມັນຍັງເປັນຂຶ້ນມາເອົາເອງດອກ. ໂອ້ຍ ແຕ່ຊິເວົ້າເປັນໜອງເປັນສະເລີຍ ພວກຂີ້ມູກ ພວກນ້ຳລາຍ ພວກສະໝອງ ພວກເລືອດ ພວກຂອງມູດ ຂອງຄູດ ຂອງເນົ່ານີ້ ຟາຍກິນ ຟາຍກິນ. ກິນນີ້ບໍ່ແມ່ນກິນດ້ວຍຄວາມຢາກ ດ້ວຍຄວາມແຊບເດ້. ຝືນກິນ ຮູ້ຈັກບໍ່? ຄືເຮົາດຽວນີ້ແຫຼະ. ສົມມຸດວ່າເຮົາດຽວນີ້ ເຮົາຊິຢາກກິນຢູ່ບໍ່? ກິນຂີ້ກິນຍ່ຽວນີ້. ແຕ່ວ່າກຳມັນບັງຄັບໃຫ້ກິນ ຮູ້ຈັກບໍ່ລະ? ນີ້ແຫຼະ ແຮງໃດສະເໝີດ້ວຍແຮງກຳໃໝ່ໆ ກິນ ຟາຍກິນ ດູດກິນ ນ້ຳສະໝອງ ນ້ຳໜອງ ນ້ຳມູດ ນ້ຳຄູດ ນ້ຳຍ່ຽວ ນ້ຳເຫຼືອງ ນ້ຳຢາງຕ່າງໆ ດູດກິນ. ຄວາມຈິງໃນຄວາມຮູ້ສຶກມັນບໍ່ຢາກ ຮູ້ຈັກບໍ່ນີ້? ນັ້ນເປັນຈັ່ງຊັ້ນ ກໍກິນຢູ່ຫັ້ນແຫຼະ. ນັ້ນແຫຼະຄືແມ່ພະສາລີບຸດຊາດໜຶ່ງເປັນແບບນັ້ນ. ແມ່ອີກຜູ້ໜຶ່ງກໍມາເປັນເປດຢູ່ລະຫວ່າງແມ່ນ້ຳນຳມະທານະທີນັ້ນເດ້. ພະຂ້າມມາ 30 ອົງວ່າ ພະຄຸນເຈົ້າ ບອກລູກຜູ້ຂ້າທຳບຸນມາຫາແດ່ເດີ. ພະລາວກໍ ມັນບໍ່ແມ່ນເດ້ນີ້ນະ ອັນເປດໂຕນີ້ມັນບໍ່ແມ່ນແມ່ເດ້ ພຸ້ນແມ່ຄືນາງສາລີພຸ້ນເດ້ ມັນວ່າສາລີພຣາມະນີພຸ້ນນະ ແມ່ນວ່າຊັ້ນ. ແລ້ວກໍເລີຍເວົ້າວ່າໃນອັດຕະພາບທີ່ນະ ທີຫ້າ ໄປຈັ່ງຊີ້ນະ ເປັນແມ່ໃນອັດຕະພາບທີ່ເທົ່ານັ້ນເທົ່ານີ້ ເພິ່ນກໍວ່າໄປຂອງເພິ່ນ ຫິວ. ຄັນຊັ້ນກໍມັນສູງ ມັນໂຕໃຫຍ່ເດ້. ພວກເປດມີຄວາມຫິວໂຫຍ ພວກເປດທີ່ມີຄວາມຂີ້ຕະໜີ່ຖີ່ໜຽວຫຼາຍນີ້ ຮ່າງກາຍຊິໃຫຍ່ ຊິຮອງຮັບຄວາມເຈັບ ຄວາມປວດ ຄວາມຮ້ອນ ຄວາມຫິວ ໃຫຍ່ໆ ຢູ່ໃນ 80 ສອກພຸ້ນເດ້ ບໍ່ທຳມະດາ. ວ່າພະບອກນອນລົງ ກໍໄປຕັກນ້ຳໃນຫ້ວຍນັ້ນລະ ມາເທໃສ່ປາກ ເທລົງຈັ່ງໃດມັນກໍບໍ່ໄຫຼລ່ວງລຳຄໍ ແມ້ແຕ່ຢາດຝົນດຽວມັນກໍບໍ່ມີເດ້ ອາຍດຽວກໍບໍ່ມີນະ. ເພິ່ນກໍເມື່ອຍເທແລ້ວ ເພິ່ນກໍໄປໜີເຮົາຊັ້ນຕົວະ. ຈັ່ງໄປເວົ້າໃຫ້ພະສາລີບຸດຟັງ ພະສາລີບຸດກໍມາໂດຍລິດເດ້ ຣຶບມາກໍເຫັນແມ່ເປັນຈັ່ງຊັ້ນອີ່ຫຼີ. ຕັກນ້ຳກໍຕັກນ້ຳໂດຍລິດເໝືອນກັນ ມາເທໃສ່ປາກແມ່ ບອກວ່າ ບອກ ທ່ານແມ່ ອີ່ມຫຼືຍັງ? ຢ່າວ່າແຕ່ອີ່ມເລີຍລູກເອີຍ ໄຫຼລົງລຳຄໍ ພຽງແຄ່ຢາດນ້ຳຂ້າງໜຶ່ງກໍຍັງບໍ່ມີເລີຍ ນັ້ນແຫຼະ. ແລ້ວພະພຸດທະເຈົ້າກໍເອີ້ນມາເວົ້າແບບດຽວກັນນີ້ແຫຼະ ກັບພະໂມກຄັນລາ ນີ້ແຫຼະ ຈັ່ງຊັ້ນແຫຼະ. ນີ້ເປັນຕົວຢ່າງ ເປັນຕົວຢ່າງ ເຮົາມີໂອກາດ ເຮົາຍັງມີຊີວິດຢູ່ ຖືວ່າຜູ້ໃດເຮັດປີທີ່ແລ້ວກໍໄດ້ເຈັດຊົ່ວໂຄດ ເຈັດຊົ່ວມານດາບິດາ ປີຕໍ່ມາກໍເຈັດຊົ່ວມານດາບິດາ ກໍເປັນ 14 ໄລ່ຕົວະ ກໍ 3 7 11 38 ມັນກໍໄລ່ໄປຕິເນາະ ເຮັດໄປຈົນຕາຍ ມັນຊິບໍ່ໄດ້ຢູ່ບໍ່ນິບພານນີ້ເນາະ. ເອົາເບິດທຸກຢ່າງ ທຳທັງເບິດນີ້ ທຳເພື່ອບໍ່ກັບມາເກີດເດ້ ທຳເພື່ອພະນິບພານເທົ່ານັ້ນເດ້. ບໍ່ໄດ້ທຳວ່າຊິໄດ້ໄປເປັນໃຜເປັນຫຍັງເດ້. ນັ້ນແຫຼະ ເນັ້ນຢ້ຳ ພໍແຕ່ເຖິງວັນເວລາອັນນັ້ນບາດນີ້ ເຖິງ 15 ຄ່ຳເດືອນ 7 ພະໂມກຄັນລາ ພະສາລີບຸດເປັນຕົວຢ່າງແລກ ເປັນຕົ້ນ ຮຽກວ່າເປັນຕົ້ນແຫ່ງການທຳບຸນແບບນີ້. ພະເຈົ້າພິມພິສານເພິ່ນກໍເປັນອຸປັດຖາກພະສາລີບຸດຢູ່ແລ້ວ ພະໂມກຄັນລາຢູ່ແລ້ວ ແລ້ວກໍເສດຖີທັງຫຼາຍ ອາຫານຫວານຄາວມັນກໍເປັນຮ້ອຍອີ່ຫຼີນັ້ນແຫຼ້ວ ມັນກໍຜູ້ປະວາລະນາໄວ້ເນາະ ວ່າພະພຸດທະເຈົ້າຕ້ອງການຫຍັງ ໃຫ້ຄົນວ່າໄປບອກຜູ້ຂ້າ ຫຼືພະອົງເອງໄປບອກຜູ້ຂ້າກໍໄດ້ ເອີ້ນວ່າປະວາລະນາ ປະວາລະນາລະຫວ່າງພະໂມກຄັນລາ ພະສາລີບຸດ ກໍລະດັບຮອດພະເຈົ້າພິມພິສານພຸ້ນເນາະ ກໍກະສັດອີກ ນາງວິສາຂາອີກ ນາງເຂມາອີກ ນາງອຸດຕະລາອີກ ໂອ້ຍ ມີແຕ່ເສດຖີເປັນອັນອຸປັດຖາກເນາະ ເປັນປະວາລະນາ ເປັນອຸປັດຖາກ ວ່າແຕ່ຢາກໄດ້ຫຍັງບອກ ເຫັນບໍ່ລະ? ນັ້ນແຫຼະ ອັນນີ້ກໍເຮັດກຸຕິຢ່າງລະສີ່ຫຼັງ ໃຫ້ພະໂມກຄັນລາສີ່ຫຼັງ ໃຫ້ພະສາລີບຸດສີ່ຫຼັງ ອາຫານຫວານຄາວອີກ ນັບປະມານບໍ່ໄດ້ ມັນເລີຍຮ້ອຍພຸ້ນລະ ເບິດທຸກຢ່າງ ພະ ພິກສຸສົງທັງຫຼາຍມາໃນທິດທັງ 10 ມາລວມກັນໃນມື້ນັ້ນ ເມື່ອຍົກອາຫານທັງຫຼາຍຖວາຍທານແດ່ໝູ່ພິກສຸສົງ ມີພະພຸດທະເຈົ້າເປັນປະທານ ເພາະວ່າຂໍຜົນທານບຸນກຸສົນກຳດີນີ້ ຈົ່ງເຖິງແດ່ມານດາບິດາຂອງຂ້າພະເຈົ້າທັງໝົດເທົ່ານັ້ນແຫຼະ ພວກທີ່ໄດ້ຮັບບຸນກຸສົນຂອງ ພະໂມກຄັນລາ ພະສາລີບຸດ ມານດາບິດາ. ແຕ່ວ່າໃນຕຳລາເວົ້າແຕ່ເຖິງແມ່ ພໍ່ເວົ້າ ບໍ່ຄ່ອຍເວົ້າ ເວົ້າເທື່ອດຽວ. ເລື່ອງພໍ່ນີ້ເວົ້າເທື່ອດຽວ ເຮົາກໍເລີຍງົງ ແຕ່ວ່າກໍບໍ່ງົງດອກ ເພິ່ນກໍຢາກໃຫ້ພໍ່ນຳແດ່ຈັກໜ້ອຍ. ເພິ່ນໝາຍເຖິງເພິ່ນຍົກຄຸນຂອງແມ່ຫຼາຍກວ່າ ຍົກຄຸນແມ່ຫຼາຍກວ່າ ເພິ່ນເວົ້າເຖິງແມ່ ວ່າພວກຜູ້ຍິງນີ້ມັນຢາກປະສາດເນາະ ອີ່ຫຍັງທີ່ຈຸກໆຈິກໆ ຖິ້ມບໍ່ເປັນຫັ້ນນະ. ພໍ່ນີ້ຕອນດຸຮ້າຍກໍດຸຮ້າຍເດ້ ຕອນດີກໍດີປຶດໄປເລີຍເດ້ ພວກນີ້ເດັດຂາດເດັດດ່ຽວຢູ່ ຈັ່ງຊັ້ນ. ບາດໃຈແຂງກໍໃຈແຂງຢູ່ ບາດເຫັນຄວາມຈິງໄດ້ກໍຈິງໄປເລີຍເດ້ ບໍ່ໄດ້ຄືຜູ້ຍິງ ຜູ້ຍິງນີ້ຫຼາຍຢ່າງ ນັ້ນແຫຼະ ເພິ່ນເລີຍເວົ້າແຕ່ເລື່ອງແມ່ມາກກວ່າ. ພໍແຕ່ອຸທິດ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາທັງໝົດນີ້ ຈົ່ງເຖິງແດ່ມານດາບິດາຂອງຂ້າພະເຈົ້າ ເທົ່ານັ້ນແຫຼະ. ໃນເຈັດຊົ່ວໂຄດຂອງພະສາລີບຸດ ຂອງພະໂມກຄັນລາຂຶ້ນມາ ເພິ່ນຈະກ່າວໃນຕຳລາມີຢູ່ວ່າ ແມ່ຂອງພະສາລີບຸດ ຈາກທີ່ເຄີຍເປັນເປດ ກຳລັງດູດກິນນ້ຳເຫຼືອງຢູ່ ດູດກິນນ້ຳສະໝອງຢູ່ນັ້ນ ເກີດກາຍເປັນຮູບຮ່າງກາຍເປັນຍິງສວຍງາມມາ ເໝືອນກັບຍິງໄວສາວໃນອາຍຸ 18 ປີ. ມາຮອດກໍມາຂອບຄຸນ ຂອບຄຸນຫຼາຍໆເດີລູກເອີຍ ແມ່ໄດ້ພົ້ນແລ້ວ ເຂົ້າໄປສູ່ທິບພະຍະວິມານແລ້ວ ຈັ່ງຊີ້ນະ ກໍເປັນທັງເບິດນັ້ນແຫຼະ. ແຫຼະ ມາລູບແຂ້ງລູບຂານັ້ນແຫຼະ ລູບໜ້າລູບຕາ ຈັ່ງຊີ້ແຫຼະ ເອົາມືມາຈັບໄປໃນຄາງ ຂອບຄຸນ ຂອບຄຸນລູກ ແລ້ວກໍພາກັນໄປສູ່ສະຫວັນ. ອັນນີ້ ອັນເກີດຈາກຜົນທານ ແຕ່ວ່າອັນເກີດຈາກຜົນຂອງການຟັງທຳ ພຸດທະເຈົ້າເທດສະໜາເດ້ ມື້ນັ້ນ ຖ້າຊິເວົ້າແລ້ວກໍເທດສະໜາກ່ຽວກັບອະນຸປຸບພິກະຖາ ໝາຍເຖິງວ່າເລື່ອງຂອງທານ ເລື່ອງຂອງສິນ ເລື່ອງຂອງພາວະນາ ແລ້ວກໍໂດຍອະລິຍະສັດສີ່. ເຂົ້າໃຈບໍ່? ຄຳວ່າອະນຸປຸບພິກະຖາ ບໍ່ແມ່ນບົດໃດບົດໜຶ່ງ ໄລ່ລົງມາແຕ່ບຸນເບື້ອງຕົ້ນ ຄືອັນເກີດຈາກການໃຫ້ທານ ເນຍ ທານ ສິນ ພາວະນາ ແລະ ປັນຍາ ຄືສະແດງທຳມະຈັກກັບປະວັດຕະນະສູດນັ້ນເອງ. ນັ້ນແຫຼະ ສະແດງທຳເພື່ອຫຍັງ? ເພື່ອເປັນແສງສະຫວ່າງທາງປັນຍາ ເປັນເຄື່ອງດຳເນີນຊີວິດ ເປັນວິຊາ ເປັນຄວາມຮູ້ ເພື່ອໃຫ້ດຳເນີນຊີວິດໄປໃນທາງທີ່ຖືກຕ້ອງ. ນັ້ນແຫຼະ ເຮົາຈຶ່ງນຳເຫຼົ່ານີ້ມາເຮັດເປັນຕົວຢ່າງ ເຮົາກໍນຳເພິ່ນນັ້ນແຫຼະ ເຮົາບໍ່ຄິດເອງດອກ ເຮົາກໍນຳເພິ່ນນັ້ນແຫຼະ ວ່າໃຜມີຫຍັງກໍຊ່າງ ບໍ່ຕ້ອງໄປ ແລ້ວກໍຫ້າມ ຫ້າມເດັດຂາດ ຫ້າມຂ້າມາ ຈັກບໍ່ລະ? ເຮັດຈັ່ງໃດຊິໄດ້ຊັ້ນ ຖ້າບໍ່ຂ້າມາ ກໍວ່າເນາະ ຍັງໂງ່ຫຼາຍ ຢູ່ຕະຫຼາດຮ້ານຄ້າເຂົາເຮັດໄວ້ເບິດແລ້ວ ແມ່ນບໍ່ຊັ້ນ? ເຂົາເຮັດຂາຍຂອງເຂົາພໍແຮງແລ້ວ ເຈົ້າຂອງບໍ່ໄດ້ເປັນຜູ້ຈັດສັນຈັດຫາຈັດສ້າງ ບໍ່ມີເຈດຕະນາ ຈັກບໍ່ລະ? ໄປຊື້ເອົາສຳເລັດມາໂລດໃນຮ້ານຄ້ານັ້ນນະ ຈະໄດ້ຫຍັງກໍຊື້ເອົາໃນຫັ້ນແຫຼະ ມາຖວາຍ ແລ້ວກໍອຸທິດຕົງມານດາບິດາ ມື້ນັ້ນເນັ້ນມານດາບິດາເດີ ນັ້ນແຫຼະ ແລ້ວກໍອຸທິດຜົນທານ ແລ້ວກໍຜົນທານບຸນກຸສົນ ຄືຄວາມສະຫຼາດ ກຳດີ ອີ່ຫຍັງກໍຊ່າງທີ່ເຮົາທຳມາແລ້ວ ເລີຍລວມໃຫ້ວ່າ ຜົນທານບຸນກຸສົນກຳດີທີ່ຂ້າພະເຈົ້າກໍທຳມາແລ້ວ ຕັ້ງແຕ່ອະດີດຈົນເຖິງປັດຈຸບັນນະຂະນະນີ້ ຈົ່ງເຖິງແດ່ມານດາບິດາຂອງຂ້າພະເຈົ້າ ທີ່ມີມາແລ້ວໃນອະດີດຈົນເຖິງປັດຈຸບັນນະຊາດນີ້ນະ ແລະ ຊິພາວ່າເອງດອກອັນຕົວນີ້ ນັ້ນແຫຼະ ທີນີ້ ເອົາ ເວົ້າເລື່ອງພຸດທະການກ່ອນ ຖວາຍອາຫານແດ່ໝູ່ສົງແລ້ວ ຄືເພິ່ນກໍປິດບາດ ເຂົ້າໃຈບໍ່ນີ້? ລໍຟັງທຳ ພໍຈະຟັງທຳແລ້ວ ກໍຮຽກວ່າໃຫ້ພອນ ກໍວ່າໃຫ້ພອນ ແຕ່ກີ້ບໍ່ໄດ້ວ່າຍະຖາວາລິວະຫາເດ້ ຄືເພິ່ນສະແດງທຳນັ້ນແຫຼະ ເອີ້ນວ່າໃຫ້ພອນ ສຳໂມທະນີຍະກະຖາ ເທືຈົ່ງສະແດງທຳ ຫຼື ໃຫ້ຂໍ້ຄິດ ເຂົ້າໃຈບໍ່ລະ? ປິດບາດໄວ້ ພໍແຕ່ປິດບາດໄວ້ ພຸດທະເຈົ້າກໍສະແດງທຳ. ການສະແດງທຳທີ່ພວກເຮົາເອົາມາໃຫ້ຊຸມນີ້ ຄືການສວດມົນ ກໍຄືເຮົາສະແດງທຳແທນພະພຸດທະເຈົ້ານັ້ນແຫຼະ. ພວກເຮົາມື້ນັ້ນສວດທຳມະຈັກ ສວດອະນັດຕະລັກຂະນະສູດ ອະຕີຕະປະລິຍາຍສູດ ປະຕິດຈະສະມຸບາດ ພໍສ່ຳນີ້ ນັ້ນເປັນເຄື່ອງດຳເນີນຊີວິດໃນພາຍພາກໜ້າຂອງມານດາ ແລະ ບິດາຕໍ່ໄປ. ນັ້ນແຫຼະ ເຮົາກໍເຮັດຕາມນັ້ນ. ກະແສສຽງທຳມັນຫັກກ້ອງໄປເອງດອກ ອັນແນວມັນນັ້ນ. ດຽວຈັ່ງວ່າຄວາມສຳຄັນໃນວັນຈຸຕິຈິດແຫ່ງພະພຸດທະເຈົ້າເຮົາ ເຮົາໃຊ້ຊື່ວ່າເປີດສາມແດນໂລກະທາດ ກໍຍັງບໍ່ຖືກ ເລີຍວ່າວັນຈຸຕິຈິດຊະ. ວັນທົດແທນຄຸນຂອງມານດາຊະ. ຖ້າເປີດໂລກະທາດຈິງໆ ນັ້ນ ຕ້ອງເປັນວັນສະເດັດລົງຈາກດາວດຶງ ຄືວັນອອກພັນສາເນາະ. ມະນຸດກໍເຫັນ ເທວະດາກໍເຫັນ ນະລົກກໍເຫັນກັນ ມະນຸດເທວະດາເຫັນກັນ ແລ້ວເອີ້ນເປີດສາມໂລກ. ໂລກນະລົກ ນະລົກໂລກ ມະນຸດໂລກ ແລະ ເທວະໂລກ ສາມໂລກເຫັນກັນ. ແຕ່ອັນນີ້ເອີ້ນວ່າວັນຈຸຕິຈິດ ໜ້າຊິໃຫຍ່ກວ່າຢູ່ ຮູ້ຈັກບໍ່ລະ? ເພາະວ່າເປັນວັນຂອງດວງຕາຂອງໂລກ ພະປັນຍາຂອງໂລກໄດ້ບັງເກີດຂຶ້ນແລ້ວ. ເໝືອນດຸດດັ່ງວ່າດວງອາທິດໄດ້ທຳລາຍຄວາມມືດ ເຂົ້າໃຈບໍ່ນີ້? ເມື່ອດວງອາທິດເກີດຂຶ້ນແລ້ວ ຄວາມມືດຍ່ອມຫາຍໄປ ແມ່ນບໍ່? ຈັ່ງຊັ້ນແຫຼະ ປຽບທຽບໄປຈັ່ງຊັ້ນ. ຈະໃຫ້ຄວາມສຳຄັນແດ່ ເພິ່ນມາເກີດມື້ນັ້ນ ແລະ ເຫດການເກີດຂຶ້ນ 32 ຢ່າງ. ນະ ນີ້ເວົ້າເຖິງຄວາມສຳຄັນໃນວັນຂອງພຸດທະສາສະໜາອັນໜຶ່ງ. ວັນສຳຄັນທີສອງກໍຄືວັນປະສູດ ຕັດສະຮູ້ ແລະ ປະລິນິບພານ ເປັນຖືກມື້ດຽວກັນ 15 ຄ່ຳເດືອນ 6 15 ຄ່ຳເດືອນ 6 ເຊິ່ງວັດທົ່ວໆໄປກໍທຳຢູ່ແລ້ວ ເຂົ້າໃຈບໍ່ລະ? ເຮົາກໍທຳເປັນປົກກະຕິຂອງເຮົາຢູ່ແລ້ວ. ນະລົກກໍຢຸດທຳງານເໝືອນກັນເດີ. ວັນປະສູດ ນະລົກກໍຢຸດທຳງານເບິດເໝືອນກັນ. ອັນນີ້ເປັນວັນທົ່ວໄປ ໝາຍເຖິງວ່າຜູ້ໃດທຳບຸນໃຫ້ມານດາບິດາ ຍາດສະໜິດມິດສະຫາຍ ສາຍໂລຫິດ ຫຼືຕະຫຼອດເຈົ້າກຳນາຍເວນ ນີ້ທົ່ວໄປໄດ້ເລີຍ. ຈັກວ່າ ຄືປຽບເຖິງວ່າກະແສສຽງທຳຂອງພະພຸດທະເຈົ້າ ບໍ່ໄດ້ເລືອກວ່າເຈົ້າຊິຢູ່ຊົນຊາດສາສະໜາໃດກໍຊ່າງ ຜູ້ໃດນຳເຂົ້າໄປປະຕິບັດແລ້ວ ຍ່ອມໄດ້ຮັບຄວາມສະຫງົບ ຫຼືສັນຕິ ແມ້ກະທັ່ງພະນິບພານສະເໝີກັນທັງເບິດ. ບໍ່ໄດ້ເລືອກຊົນຊັ້ນວັນນະ ບໍ່ໄດ້ເລືອກສາສະໜາພ້ອມ ເພາະນີ້ຄືທຳ ເອີ້ນທຳມະຈັກກັບປະວັດຕະນະສູດນັ້ນນະ ມື້ເພິ່ນຕັດສະຮູ້ນະ. ນີ້ກໍເປັນວັນສຳຄັນອີກອັນໜຶ່ງທີ່ນະລົກກໍຢຸດ ຈັກວ່າລະ ນະລົກຢຸດ. ບາດນີ້ພວກເຈົ້າກຳນາຍເວນ ພວກຫຍັງນີ້ນາ ມັນເປັນວັນທົ່ວໄປ ເຂົ້າໃຈບໍ່ນີ້? ເປັນວັນທົ່ວໄປ ບໍ່ແມ່ນວັນເຈາະຈົງ. ກໍເຈາະຈົງຢ່າງໜຶ່ງ ທົ່ວໄປຢ່າງໜຶ່ງຢູ່ ແຕ່ວ່າເຈາະຈົງວ່າມານດານີ້ ເຮົາຕ້ອງການເນັ້ນມານດາ ບິດາ ເນັ້ນຕົວນີ້ ອັນວັນຈຸຕິຈິດນີ້ 15 ຄ່ຳເດືອນ 7 ນະ. ສ່ວນ 15 ຄ່ຳເດືອນ 6 ເປັນວັນປະສູດດ້ວຍ ຕັດສະຮູ້ດ້ວຍ ປະລິນິບພານດ້ວຍ. ເຫດການກໍເກີດຂຶ້ນເໝືອນກັນ ແຜ່ນດິນສະເທືອນເໝືອນກັນ ໂລກສະເທືອນ ຟ້າຖະຫຼົ່ມເໝືອນກັນ. ເກີດຂຶ້ນຈາກອຳນາດຂອງຜູ້ມີລິດ ຄືພະພຸດທະເຈົ້ານະ ເພິ່ນເປັນຄົນມີບຸນຍະລິດເນາະ ນັ້ນແຫຼະ ເລີຍບໍ່ຕ້ອງອະທິບາຍຫຍັງມາກ ໃນວັນປະສູດ ຕັດສະຮູ້ ແລະ ປະລິນິບພານ ບໍ່ຕ້ອງອະທິບາຍຫຍັງມາກ. ວັນເປີດສາມໂລກ ແດນໂລກະທາດຈິງໆ ກໍຄືວັນສະເດັດລົງຈາກດາວະດຶງເດີ. ເທວະໂລກມອງເຫັນໄອ້ໂລກນະລົກນະ ພ້ອມກັບມະນຸດໂລກ ມອງເຫັນກັນສາມຢ່າງ. ອັນນັ້ນກໍເປັນ ນະລົກກໍຢຸດທຳງານເໝືອນກັນ. ນັ້ນແຫຼະ ອີ່ຫຍັງລະ ນະລົກໂລກ ເທວະໂລກ ມະນຸດໂລກ ມອງເຫັນກັນ ເລີຍເອີ້ນ ໃນວັນສະເດັດລົງຈາກດາວະດຶງ ອີ່ຫຍັງ 15 ຄ່ຳເດືອນຫຍັງ ລືມແລ້ວ ເດືອນ 11 ເນາະ 15 ຄ່ຳເດືອນ 11 ວັນອອກພັນສາ ກໍມີມື້ດຽວເທົ່ານັ້ນເດ້. ສ່ວນພວກເຂົ້າໃຈວ່າໄປຕັກບາດເທໂວນັ້ນນະ ແລ້ວເລື່ອນໄປສອງມື້ສາມມື້ ຫຼືອາທິດໜຶ່ງຈັ່ງຈັດ ເຂົາເຊົາແລ້ວເດ້ນັ້ນນະ ຮູ້ຈັກ ເຂົາບໍ່ໄດ້ເປີດໂລກມື້ນັ້ນເດ້. ຟັງໃຫ້ດີໆເດີ ຜູ້ໃດພາເຮັດແນວໃດກໍດີ ໃຫ້ເອົາມື້ນັ້ນເລີຍ ໃຫ້ມັນຕົງຕາມຕຳລາໂລດ ມັນຕ້ອງບໍ່ໄດ້ສົງໄສພ້ອມ. ທີ່ເພິ່ນກ້າວຍ່າງພະບາດຂວາລົງສູ່ເມືອງສັງກັດສະມະຫານະຄອນນັ້ນນະ ເອົາມື້ນັ້ນ ບໍ່ແມ່ນວ່າມື້ອື່ນມາກໍຍັງຊິໄປເປີດນະລົກສະຫວັນໃຫ້ກັນເຫັນຢູ່ ບໍ່ແມ່ນເດ້ ເອົາມື້ນັ້ນ. ເນັ້ນຢ້ຳໃຫ້ເອົາມື້ນັ້ນເດີ ຢູ່ພາກັນເຮັດວັດໃດກໍດີ ບໍ່ແມ່ນວ່າຕັກບາດເທໂວໂລຫະນະ ເຂົ້າສານອາຫານແຫ້ງໃນວັນຖັດໄປ ບໍ່ແມ່ນເດ້. ຫຼືໃຜຊິເຮັດກໍເຮັດໄປເຖາະ ກໍເປັນການທຳບຸນຢູ່ຢ່າງໜຶ່ງ ແຕ່ວ່າຖ້າໃຫ້ມັນຕົງຕາມຕຳລາ ຫຼືຕາມຄວາມຈິງມັນນະ ຄືເອົາມື້ນັ້ນ 15 ຄ່ຳເດືອນ 11 ຈັກບໍ່ລະ ແຫຼະ ມື້ນັ້ນ ມັນກໍເປັນວັນທົ່ວໄປ ທົ່ວໄປ ບໍ່ວ່າຊິເປັນມານດາບິດາ ຍາດສາຍເລືອດ ປູ່ຍ່າຕາຍາຍ ຍາດສະໜິດມິດສະຫາຍ ຕະຫຼອດທັງສັບພະສັດທັງຫຼາຍ ບໍ່ມີທີ່ສຸດ ບໍ່ມີປະມານ ທຸກໝູ່ເຫຼົ່າບັນດາມີ ສົມຄວນແກ່ທຳ ສົມຄວນແກ່ເຫດ ສົມຄວນແກ່ການຊິໄດ້ຮັບບຸນກຸສົນ. ບາງຄົນກຳມັນໜັກ ມັນກໍບໍ່ໄດ້ຄືກັນ ບໍ່ແມ່ນໜັກເຖິງຂັ້ນອະນັນຕະລິຍະກຳກໍຕາມ ເຂົ້າໃຈບໍ່ລະ? ເປັນວັນທົ່ວໄປ ວັນສາກົນຈັກກະວານ ວັນສາກົນລະຈັກກະວານແຫ່ງທຳ ແລະ ທຸກສາສະໜານະ ນະລົກດຽວກັນ ສະຫວັນດຽວກັນນະ ບໍ່ໄດ້ແຍກເລີຍ. ອັນນີ້ກໍຂຶ້ນຢູ່ກັບຄວາມເຊື່ອຂອງໃຜຂອງມັນດອກວ່າ ເຊື່ອບໍ່ເຊື່ອກໍຊ່າງ ເຮົາມີໜ້າທີ່ເວົ້າ ເຮົາກໍເວົ້າໄປຂອງເຮົາຊື່ນີ້ແຫຼະເນາະ ກໍຊິເຊື່ອກໍຊ່າງແມ່ງເດ້ ແມ່ນກູ ກູບໍ່ມີເດ້. ນັ້ນແຫຼະ ຫຼາຍຢ່າງໂພດດອກ ກັບເຮົາ ເຮົາທຳບຸນທຳທານ ເຮົາທຳຄວາມດີ ຢ່າຄິດວ່າຄົນຊິເຫັນດີນຳເຮົາເດີ. ເຮົາທຳເພື່ອເຮົາ ເຮົາໄມ່ໄດ້ທຳເພື່ອຢ່າງອື່ນເດີ ເຂົ້າໃຈບໍ່ລະ? ເຮົາທຳເພື່ອໃຫ້ຕົວເອງພົ້ນອອກຈາກວັດຕະສົງສານອັນນີ້ເດ້ ຈາກວັດຕະສົງສານ ວັດຕະຄິດ ວັດຕະຈັກ ວັດຕະຈິດ ວົງວຽນຢູ່ໃນຄວາມຫຼົງ ຄວາມເມົາໃນຄວາມເຫັນ ເມົາໃນຄວາມເຊື່ອ ເມົາໃນຄວາມເຫັນ ນັ້ນແຫຼະ ເຮົາທຳເພື່ອຕົງໄປນິບພານຂອງເຮົາເອງຕ່າງຫາກ. ມື້ນີ້ເວົ້າວັນສຳຄັນແດ່ ໃນມື້ອື່ນໆ ກໍມີເຫດການສຳຄັນຢູ່ດອກ ແຕ່ເຮົາເວົ້ານີ້ ເລື່ອງຈັ່ງຊີ້ບໍ່ທັນໄດ້ເປັນທີ່ແຜ່ຫຼາຍ ແລະ ກວ້າງຂວາງ. ວັນຈຸຕິຈິດຂອງພະໂພທິສັດເຮົານີ້ ເຮົາກໍເລີຍເນັ້ນຢ້ຳ ອັນເລື່ອງອື່ນໆນັ້ນນະ ມັນເປັນທີ່ກວ້າງຂວາງແລ້ວ. ປະສູດຈັ່ງຊີ້ກໍມີຄວາມສຳຄັນເໝືອນກັນ ມີຄວາມສຳຄັນຢູ່. ຕັດສະຮູ້ຈັ່ງຊີ້ນະ ວັນຈຸຕິຈິດກັບວັນປະສູດຄົນລະວັນເດີ ຟັງດີໆ ຮູ້ຈັກບໍ່? ວັນເກີດ ອັນປະສູດແປວ່າເກີດ ຈຸຕິໝາຍເຖິງເຄື່ອນທີ່ຈາກດາວະດຶງ ໂອ້ ບໍ່ແມ່ນ ດຸສິດ ລົງມາສູ່ຄັນທະໂພທອນ ສູ່ຄັນພະມານດາ ນີ້ຕ່າງຫາກ. ໂອ້ຍ ມັນມີຫຼາຍຢ່າງໂພດ ອັນທີ່ຊິເວົ້າເລື່ອງພະມະຫາບຸລຸດເຂົ້າສູ່ຄັນພະມານດາດ້ວຍທ່າໃດ ຊົງກຳນົດສະຕິທຸກເມື່ອໃນຂະນະທີ່ເຄື່ອນທີ່ຈາກສັນດຸສິດ ພຸ້ນນະ ມີສະຕິແຕ່ເກີດ ທຳມະດາບໍ່? ນັ້ນແຫຼ້ວ ແລ້ວກໍທ່ານັ່ງກໍນັ່ງຂັດສະມາທິ ບໍ່ໄດ້ນັ່ງກົດກອງຈ່ອງຄືເຮົາເດ້ ຂອງເຮົາມັນນັ່ງກອດເຂົ່າ ຮູ້ຈັກບໍ່? ນັ່ງກອດເຂົ່າ ແລ້ວກໍນັ່ງຍອງໆ ຍອງຍໍ ບາງທີກໍກອດຫົວສຸກເຮັດຄືຢາປວດຫາຍຢູ່ນີ້ ແຕ່ສິນຍັງເຮັດຄືແດ່ ສົງໂດງຂຶ້ນໂລດ ຈັ່ງຊັ້ນແຫຼ້ວ. ແລ້ວກໍນັ່ງກອດເຂົ່າ ເອົາຫົວງຸ້ມລົງຕົວະ ຈັ່ງຊັ້ນແຫຼະ. ຂອງເພິ່ນນັ່ງສະມາທິເດ້ ທ້ອງແມ່ເພິ່ນກໍບໍ່ໄດ້ໃຫຍ່ເດ້ ເໝືອນຄົນປົກກະຕິ. ຫຼັງຈາກຈຸຕິປຶບ ບໍ່ມີການໄປນອນນຳຜົວອີກເດ້ນັ້ນ ແລ້ວເລີຍ ເພາະຖືສິນ 10 ເດ້ບາດນີ້ ຈົນກວ່າຊິຄອດ ປານເນນລະ ເຫັນບໍ່ລະ? ນັ້ນແຫຼະ ເຫັນຂອງເລື່ອງທີ່ວ່າມັນແຕກຕ່າງກັນຢູ່ນັ້ນນະ ເພິ່ນຖືສິນ 10 ເດ້ ແມ່ເພິ່ນນັ້ນນະ ຫຼັງຈາກຈຸຕິແລ້ວນັ້ນນະ ຖືສິນ 10 ຈົນວ່າພຸ້ນລະ ຈົນວ່າເຈົ້າຂອງຕາຍພຸ້ນລະ. ເປັນຫຍັງຄືພິເສດໄປອີກອັນໜຶ່ງ? ທ້ອງນີ້ສະເພາະຜູ້ທີ່ມາຕັດສະຮູ້ເປັນພະພຸດທະເຈົ້າເທົ່ານັ້ນເດ້ ທ້ອງເພິ່ນເອງນັ້ນນະ ໃນຊາດນັ້ນເອງ ມີລູກໄດ້ຜູ້ດຽວ ຄືລູກຊາຍຜູ້ດຽວ ມີເທົ່ານັ້ນ. ແລ້ວກໍລ້ຽງລູກໄປໄດ້ 7 ມື້ ຕາຍຊ້ຳ ງ່າຍໆ ຕາຍແລ້ວມັນກໍໄປຢູ່ດຸສິດພຸ້ນເດ້ລະ. ນັ້ນແຫຼ້ວ ອັນຈັ່ງວ່າເປັນຫຍັງຄືຄຸນມະຫາສານ ແລ້ວກໍເປັນວັນພິເສດ ຜູ້ອື່ນບໍ່ອາດສາມາດຊິມາຈຸຕິໃນຄັນໄດ້ຄືເພິ່ນເດ້ ບຸນບໍ່ໄດ້ເຖິງ. ຫຼັງຈາກທ້ອງແລ້ວກໍບໍ່ໄດ້ນອນນຳຜົວອີກເລີຍເດ້ ຈົນວ່າ 7 ມື້ ວັນອີ່ຫຍັງລະ ວັນອັດຖະມີບູຊາ ໝາຍເຖິງວ່າວັນແມ່ເພິ່ນຕາຍເດ້ ເຂົ້າໃຈບໍ່ນີ້? ມັນຫຼາຍຢ່າງແລ້ວເຮົາກໍລືມ ຄືວ່ານັ້ນແຫຼະ. ອັນນີ້ອີ່ຫຍັງອີກ ອັນວັນເຜົາແມ່ເພິ່ນເດ້ ອັດຖະມີບູຊາ ເຂົ້າໃຈບໍ່ນີ້? ບາງທີເຮົາກໍລືມ ມັນອ່ານຫຼາຍໂພດ. ນັ້ນແຫຼະ ວັນປະສູດ ເຂົ້າໃຈແລ້ວເນາະ ວັນຕັດສະຮູ້ ວັນປະລິນິບພານດຽວກັນເນາະ. ນະລົກຢຸດເໝືອນກັນເບິດ ປະສູດ ຕັດສະຮູ້ ປະລິນິບພານ ຈຸຕິຈິດກໍເໝືອນກັນ. ຈຸຕິຈິດ ປະສູດ ຕັດສະຮູ້ ປະລິນິບພານ ເອົາອອກມາເບິດແລ້ວ ແຕ່ວ່າເຮົາອະທິບາຍເນັ້ນຂະຫຍາຍຄວາມວັນຈຸຕິຈິດ ແປວ່າວັນສຳຄັນຂອງພໍ່ຂອງແມ່ເຮົາ. ຢາກໃຫ້ຄົນນັ້ນນະລະລຶກນຶກເຖິງບຸນຄຸນ ມັນເປັນຄຸນມະຫາສານ ຫາປະມານບໍ່ໄດ້ ເບິດບໍ່ເປັນພ້ອມ ຊິເປັນເຄື່ອງຍົກຊູຈິດໃຈຂອງເຮົາຂຶ້ນ. ບໍ່ວ່າແຕ່ຍົກຊູຈິດໃຈ ຍົກຊູຖານະພ້ອມ ຖານະຕົວເອງພ້ອມເດ້ ເຂົ້າໃຈບໍ່? ຖານະທາງການເງິນການງານ ທາງໂພຄະຊັບຫັ້ນນະ ທາງການທຳມາຫາກິນນີ້ນະ ມັນກໍຍົກ ຍົກທາງນອກ ຍົກທາງໃນເດ້. ຍົກໃນກໍຄືຍົກຈິດໃຈເຮົາ ໃຫ້ເຂົ້າໃຈຄວາມຈິງຂອງຊີວິດ ໃຫ້ເຂົ້າໃຈທຳມະນັ້ນແຫຼະ. ຍົກນອກກໍໝາຍເຖິງວ່າ ປັດໄຈສີ່ ຫຼື ຄວາມຈະເລີນແຫ່ງໂພຄະຊັບທີ່ໄດ້ມານີ້ ເພາະວ່າຕົວນີ້ນຳ ໜູນນຳ. ປະສູດຄືເກີດ ຕັດສະຮູ້ກໍຄືເກີດໂດຍທຳ ຮຽກວ່າປະສູດ ຕັດສະຮູ້ ປະນິບພານ. ບໍ່ເວົ້າໄປຫຼາຍ ເພາະມີເຫດການເໝືອນກັນ ທີ່ໄມ່ເໝືອນກັນກໍມື້ນີ້ ມື້ຈຸຕິຈິດ ປະສູດມີເໝືອນກັນ ຕັດສະຮູ້ເໝືອນກັນ ປະນິບພານມີເໝືອນກັນ ມີເໝືອນກັນ ນະລົກກໍຢຸດເໝືອນກັນ. ເປັນຈັ່ງຊັ້ນ ເກີດເຫດການແຜ່ນດິນສະເທືອນເໝືອນກັນ ລັກສະນະນັ້ນ. ມັນແປກປະຫຼາດຕົງວັນຈຸຕິຈິດນີ້ ຄືຄົນງ່ອຍເປ້ຍເສຍຂາ ປັນຍາອ່ອນ ຄົນເປັນໂລກຫາຍ ເຂົ້າໃຈບໍ່ລະ? ໃນມື້ນັ້ນເບິດໂລກເລີຍເດ້. ເບິດໝົດທັງໂລກ ມັນຈັກຊິຢູ່ສາສະໜາໃດກໍຊ່າງ ໄມ່ກ່ຽວອັນນັ້ນ. ສັດຄືກັນ ກຳລັງກັດກັນຢູ່ນີ້ ເອົາ ແມວກຳລັງງາວໆໃສ່ກັນຢູ່ນີ້. ພໍແຕ່ເພິ່ນຈຸຕິປຶບ ຖືກກັນເລີຍ ຮຽກວ່ານີ້ ຊັ້ນແຫຼ້ວ. ບາງຟ້ອນກັບງູເຫົ່າກຳລັງກັດກັນ ໂກກຄາກໂກກຄາກຢູ່ນີ້ ໂຈກໆຢູ່ນີ້. ເພິ່ນຈຸຕິປຶບ ເປັນໝູ່ກັນເລີຍ ຈັ່ງຊີ້ແໝ. ເສືອກຳລັງຄຸບກວາງວ່າຊິກັດຄໍນັ້ນ ພໍແຕ່ຈຸຕິປຶບ ง้າງອອກເລີຍແໝ ເປັນໝູ່ກັນເລີຍ ຈັ່ງຊີ້ແໝ. ກໍມື້ດຽວເທົ່ານັ້ນເດ້ ມື້ໃໝ່ກໍເປັນຢ່າງອື່ນອີກ. ແຕ່ວ່າຄູ່ນັ້ນເປັນໝູ່ແລ້ວໝູ່ເລີຍ ເຂົາເຈົ້າວ່ານີ້. ຄົນປ່ວຍຫາຍແລ້ວກໍຫາຍເລີຍເດ້ ຄົນອອກມາໃໝ່ ເພາະວ່າອອກມາພິການກໍພິການຄືເກົ່າໂພດແຫຼະ. ນັ້ນແຫຼະ ຈັ່ງວ່າອະທິບາຍຕົວນີ້ແດ່ ນີ້ມັນເປັນພິເສດຢ່າງໜຶ່ງ ໂດຍເປັນພຸດທະບາລະມີ ອັນນີ້ເປັນພຸດທາທິຖານ ຮຽກວ່າເປັນບາລະມີຂອງເພິ່ນສະເພາະຕ່າງຫາກ. ພຸດ ເອີ້ນຫຍັງລະ ເອີ້ນຫຍັງ ພຸດທະປາທານອີ່ຫຍັງຂອງເພິ່ນເອງໃນຫົກຢ່າງນັ້ນແຫຼະ. ໃນຫົກຢ່າງ ເພິ່ນອະທິຖານໄວ້ ວ່າເພິ່ນເກີດດົນ ເກີດດົນກໍທຸກດົນລະວະເນາະ. ຈັ່ງຊັ້ນລະ ຈັ່ງວ່າຢາກອະທິບາຍເນັ້ນຢ້ຳໃນວັນທີ່ມາ ການເນື່ອງໂດຍອຸລັມພະນະສູດ ພະໂມກຄັນລາດັບໄຟນະລົກທີ່ມາ ຈັ່ງຊັ້ນ. ຕໍ່ມາກໍມີການກະທຳມາເລື້ອຍໆຢູ່ດອກ. ພໍເຂົ້າໃຈແລ້ວເນາະວ່າເປັນຫຍັງຄືພາເຮັດແບບນີ້ ຖວາຍອາຫານແລ້ວ ອຸທິດບຸນ ພ້ອມກັນກັບເທດ ພວກເຮົາເອີ້ນວ່າສວດມົນ ຕາມທີ່ເພິ່ນເຮັດ ຖວາຍອາຫານເບິດຮຽບຮ້ອຍແລ້ວ ກໍຄືເຮົາປິດບາດນັ້ນແຫຼະ ຈັກບໍ່ລະ? ແລ້ວພຸດທະເຈົ້າກໍເທດ ຈັ່ງຊີ້ແຫຼະ ທີ່ເຮົາເຮັດຢູ່ດຽວນີ້ແຫຼະ ເຮົານຳຮອຍເພິ່ນເດ້ນັ້ນ. ຜູ້ໃດມີຫຍັງຖວາຍກໍນຶກໄວ້ໃນໃຈນັ້ນແຫຼະ ບໍ່ຫາແຕ່ໃສ່ມືກໍໄດ້ດອກ ເພາະວ່າເຮົາລວມບຸນ ຜົນບຸນຜົນທານຕ່າງໆ ທີ່ເຮົາເຄີຍເຮັດມາແລ້ວ ນີ້ ຈັ່ງວ່າຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາແລ້ວ ຕັ້ງແຕ່ອະດີດຕອນຕົ້ນຈົນເຖິງປັດຈຸບັນ ນະຂະນະນີ້ ນີ້ ລວມໃຫ້ເດ້ນີ້. ຕັ້ງແຕ່ກີ້ຄົນມັນທຳບຸນທຳທານ ມັນບໍ່ແມ່ນທຳບຸນທຳທານ ມັນທຳທານເພີ່ມທຸກ ທຳບຸນເພີ່ມບາບ ຮູ້ຈັກບໍ່? ມັນແລກຂອງ ຢາກໄດ້ນັ້ນຢາກເປັນນີ້ ຂໍເອົາແບບນັ້ນແບບນີ້ ພວກບໍ່ຮູ້ກໍສອນກັນ ຢາກໄດ້ຫຍັງຂໍເອົາເດີ. ໃຫ້ພອນ ຄິດເງິນກໍໄດ້ເງິນ ຄິດທອງກໍໄດ້ທອງ ມັນກໍໄດ້ແຕ່ຄິດ ມັນບໍ່ໄດ້ຈິງ. ພວກນັ້ນສອນຜິດ ເຂົ້າໃຈບໍ່ລະ? ບໍ່ສອນໄປຕາມຄວາມເປັນຈິງເດ້. ອັນພວກວ່າ ອ້າວ ຄິດເງິນກໍໄດ້ເງິນ ຄິດທອງກໍໄດ້ທອງ ຫຼືວ່າຊິຖືກຂອງເຂົາຢູ່ ເພາະວ່າມັນໄດ້ແຕ່ຄິດ ຄວາມຈິງມັນບໍ່ໄດ້ເນາະ ແມ່ນບໍ່ລະ? ຜູ້ໃດກໍຂໍເປັນເບິດ ແມ້ກະທັ່ງໝາເນາະ ແຕ່ໝາແກມັນຊິເອົາຂອງໄປໃສຄືກັນເດ້ ພາສາຫຍັງກັບຄົນ ຄົນຫັ້ນເລວກວ່າໝາຊ້ຳ ແມ່ນບໍ່ລະ? ແມ່ນບໍ່? ເອົາ ໄປທຽບໄປຂ້າຄົນຜູ້ໝ່ອງອື່ນກໍໄດ້ເດ້ ຄົນເລວກວ່າໝາເດ້ເນາະ ໝາສີແມ່ມຶງ ຄົນມັນເລວກວ່າໝາອີ່ຫຼີເດ້. ມັນບໍ່ໄດ້ທຳຊົ່ວທຳເລວ ບໍ່ໄດ້ຄົດໂກງກິນແຜ່ນດິນຄືຄົນເດ້ ໝານີ້ເນາະ. ຈັ່ງຊັ້ນເດ້ ມັນບໍ່ໄດ້ເອົາປຽບເຖິງຂະໜາດນັ້ນເດ້ ມັນກິນອີ່ມແລ້ວມັນເຊົາເດ້ໝາ. ຈັ່ງຊັ້ນແຫຼ້ວ ເລວກວ່າໝາ. ເວົ້າຊັດເຈນເຕັມໆໂລດ ຄົນນີ້ເລວກວ່າໝາ ດີກໍດີກວ່າໝາຄືກັນນັ້ນແຫຼະ ຖ້າດີກໍດີກວ່າໝາ ຖ້າເລວກໍເລວກວ່າໝາ ແຕ່ວ່າດີໜ້ອຍເດ້ ສ່ຳເຂົາໂຄ ເຂົາຜົນໂຄນັ້ນແຫຼະ. ແມ່ນບໍ່ລະ? ແຕ່ໝາມັນຍັງອອກກັນເປັນຍາມເນາະ ເຫັນວ່າຕາສິນ ໝາເດືອນເກົ້າ ຄົນນີ້ເອົາແມ່ງທຸກເດືອນເລີຍ ເອົາທຸກຍາມພ້ອມ. ກູບໍ່ໄດ້ເລືອກກາງເວັນ ແລະ ກາງຄືນເດ້ ບໍ່ມີຮ້ອນ ບໍ່ມີໜາວເນາະ ແມ່ນບໍ່ຊັ້ນ? ຫຼືວ່າແມ່ນ? ແມ່ນບໍ່ແທັກຊີ? ມຶງຢ່າປະຕິເສດເດ້ ກູບອກຄວາມລັບມຶງເດ້ ຈັ່ງຊັ້ນແຫຼະ ແມ່ນກໍແມ່ນຕົວະ ແມ່ນແລ້ວກໍແລ້ວດອກສູ ມັນເປັນເລື່ອງທຳມະຊາດເນາະ ທຳມະຊາດຕົວະ ຖ້າວ່າບໍ່ເອົາຊິມີລູກບໍ່? ພວກຜູ້ຍິງກໍດີ ຜູ້ຊາຍກໍໄດ້ເນາະ ຖ້າວ່າເອົາກັນຊິຢາກອາຍອີ່ຫຍັງ? ໂອ້ຍ ຢາກອາຍຊັ້ນ ອາຍຫ່າງບໍ່ ລູກສອງລູກສາມດອກ ແມ່ນບໍ່ຊັ້ນ? ຈັ່ງຊັ້ນແຫຼ້ວ ຢ່າມາຖະແຫຼງຫຼາຍ ຍອມຮັບຄວາມຈິງຕົວະ ໂອ້ຍ ເວົ້າເຂີນ ຢາກອາຍຈັ່ງຊັ້ນ ບາງຄົນລູກ 11 ພຸ້ນ ຢາກອາຍອີ່ຫຍັງແນວຈັ່ງຊັ້ນນາ ນັ້ນແຫຼະ ເວົ້າຄວາມສຳຄັນໃຫ້ຟັງ ໃຜເຮັດກໍເຮັດ ບໍ່ເຮັດກໍຊ່າງເດ້ ບໍ່ໄດ້ຍຶດເດ້ ແລ້ວແຕ່ເດ້ ພໍ່ໃຜແມ່ມັນເດ້ ຈັ່ງຊັ້ນແຫຼະ ພູດເຖິງວັນສຳຄັນໃນສາສະໜາກໍມີຫຼາຍຢ່າງຢູ່ແຕ່ລະມື້ ແຕ່ລະວັນທີ່ເພິ່ນເກີດ ທີ່ເພິ່ນຕັດສະຮູ້ ທີ່ເພິ່ນປະລິນິບພານ ແມ້ກະທັ່ງຫຍັງລະ ລືມລະ ພະສາລີບຸດເພິ່ນນິບພານວັນຫຍັງ? ພະສາລີບຸດຕາຍມື້ໃດ? ນ້ຳໃນຄອງເຕັມຕະລິ່ງ ພວກເຮົາທັງຫຼາຍຊາຍຍິງຫັ້ນນາ ສະໜຸກກັນຈິງວັນລອຍກະທົງຫັ້ນນາ ກໍຈື່ເອົາຈັ່ງຊີ້ຕົວະ ພະສາລີບຸດເພິ່ນປະລິນິບພານໃນວັນເພັນເດືອນ 12 ນ້ຳໃນຄອງເຕັມຕະລິ່ງ ດອກໂກມຸດມັນກໍບານ ດອກບົວແດງ ດອກໂກມຸດກໍເລີຍ ຮູ້ຈັກບໍ່ລະບາດນີ້? ດອກບົວແດງບົວສາຍ ເຮົາມາຕຳຈ້ຳກິນນີ້ ຈັ່ງນັ້ນກິນບໍ່? ບໍ່ແມ່ນອີສາຍເຕ້ຍ ໝາເດຍດາກເດ້ ບໍ່ເປັນຕາກິນເດ້ອັນນັ້ນ ດອກບົວແດງທຳມະດາເຮົາເອົາມາກິນນີ້ແຫຼະ ດອກໂກມຸດກໍເລີຍ ມັນບໍ່ໄດ້ມີປະເພນີລອຍກະທົງສະໄໝພຸດທະການ ບໍ່ມີດອກ ແຕ່ວ່າມັນເປັນປະເພນີຂອງປະເທດໄທເຮົາ ເປັນປະເພນີດີແລ້ວ ເປັນການສາມັກຄີໃນການທຳກິດຈະກຳອັນໃດອັນໜຶ່ງຮ່ວມກັນ ຍາດສະໜິດມິດສະຫາຍກໍໄດ້ພໍ້ກັນ ທຳກິດຈະກຳສ້າງຄຸນງາມຄວາມດີໄດ້ ແຕ່ວ່າຈະວ່າໃຫ້ພະພຸດທະເຈົ້າໄປລອຍກະທົງ ບໍ່ໄດ້ລອຍເດີ ບາງຄົນວ່າພະພຸດທະເຈົ້າພາລອຍວ່າຊັ້ນ ໂອ້ຍເນາະ ລອຍພໍ່ລອຍແມ່ມັນບໍ່ ຜິດພ້ຽນບຽດ ບິດເບືອນໄປເບິດທີບເບິດແດນໂລດ ມັນບໍ່ແມ່ນ ນັ້ນແຫຼະ ປະເພນີມັນກໍດີຢູ່ ແຕ່ປ່ຽນວິທີທຳໃໝ່ ຫຼື ຄວາມເຫັນໃໝ່ກໍໄດ້ ມັນບໍ່ໄດ້ຜິດພ້ຽນອີ່ຫຍັງດອກປະເພນີ ແຕ່ວ່າຖ້າທຳຖືກວິທີ ໃຫ້ມັນຖືກຕ້ອງໂດຍທຳ ຖືກຕ້ອງຕາມຄວາມເປັນຈິງ ມັນບໍ່ເປັນຫຍັງເດ້ ບຸນເຂົ້າສາກຈັ່ງຊີ້ ບໍ່ຈຳເປັນຕ້ອງໄປເຮັດກາງຄືນ ບໍ່ໄດ້ຖວາຍກາງຄືນ ຈັ່ງຊີ້ ເຮົາກໍມາຖວາຍກາງເວັນ ແລ້ວອຸທິດບຸນໃຫ້ພໍ່ແມ່ຍາດພີ່ນ້ອງທັງຫຼາຍກໍວ່າໄປ ບຸນເຂົ້າສາກ ປະດັບດິນຫຍັງກໍຕາມເຖາະ ມັນດີທັງນັ້ນແຫຼະປະເພນີ ເພາະວ່ານານໆທີຊິໄດ້ທຳກິດຈະກຳຮ່ວມກັນອັນໃດອັນໜຶ່ງ ແມ່ນບໍ່ລະ? ກໍປ່ຽນວິທີ ປ່ຽນຄວາມເຫັນໃໝ່ ປ່ຽນການກະທຳໃໝ່ ຄວາມເຫັນໃໝ່ ອາໄສມື້ນັ້ນເປັນມື້ລວມລັກສາມັກຄີໃນການພັດທະນາບ້ານເມືອງກໍໄດ້ ໃນການຫຼາຍໆຢ່າງນັ້ນແຫຼະ ຄິດເອົາ. ພະໂມກຄັນລານິບພານມື້ໃດ ຈັກຊິ ເອົາ ຜັດກັນທອນລະເດືອນໜຶ່ງ ມັນກໍຊິຄິດບໍ່ອອກດອກ ໂອ້ຍ ບໍ່ມີສະໝອງເອີຍ ຜູ້ນີ້ຕາຍເດືອນນີ້ ຜູ້ນີ້ຕາຍເດືອນນີ້ໜຶ່ງ ແຕ່ຜູ້ນັ້ນຕາຍວັນເພັນເດືອນ 12 ນ້ຳໃນຄອງເຕັມຕະລິ່ງ ຜູ້ນີ້ກໍຕ້ອງເດືອນ 11 ຕົວະ ແມ່ນບໍ່ລະ? ຊັ້ນແລ້ວ ນາງພິມພາຕາຍມື້ໃດ? ເອົາເຂົ້າໄປໜັກແລ້ວບັດນີ້ເນາະ ຕາຍອາຍຸຈັກປີເອົາ? ໂອ້ ຈື່ໄດ້ຢູ່ຕົວະ ຈັກມື້ອີກ ແລ້ວຊາດ 79 ເນາະ. ມື້ນັ້ນນິບພານຈັກອົງ? 12,000 ອົງເດ້ ເປັນຕາຫຼຽວໂຕນຄືຫຍັງເດ້ ບໍ່ທຳມະດາເດ້ ຖ້າເຮົານຶກພາບເຂົ້າມາປຶບ ມັນນ້ຳຕາໄຫຼພ້ອມເດ້. ເຂົ້າໄປລາພະສາສະດາແຕ່ລະອົງ ແຕ່ລະອົງ ເວົ້າລະລຶກເຖິງຄວາມຫຼັງຊຶ່ງກັນແລະກັນ ເວົ້າໄປ ເວລາອອກນີ້ກາບ ຖອຍຫຼັງ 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 ຈົນລິບຕາ ຈັ່ງຂຶ້ນສູ່ກຸຕິວິຫານແຫ່ງຕົນ ເຂົ້າສູ່ອາໄລແຫ່ງຊານສະມາບັດ ແລ້ວກໍລຽບຮ້ອຍໃນລະຫວ່າງທ່າມກາງນັ້ນແຫຼະ ບໍ່ໄດ້ເຂົ້າຊານຕາຍເດ້ ດຽວເຂົາຊິວ່າກູບໍ່ຮູ້ອີກ ບໍ່ເຂົ້າຕາຍດອກ ຕາຍທຳມະດານີ້ແຫຼະ. 12,000 ອົງເດ້ມື້ນັ້ນ ນາງພິມພາເປັນປະທານ. ນາງປະຊາບໍດີທີ່ນິບພານມື້ໃດບັດນີ້? ໂອ້ຍ ຖາມບໍ່ຈັກຢຸດຈັກຢ່ອນເນາະ. ບໍ່ຖາມດອກອີປາ ມຶງໄປຕະກັດ ພວກນີ້ ພວກໝາ ພວກດຽວໄປຕະກັດ ຜູ້ໃດດ່າມາ ມຶງກັດແມ່ງໂລດເດີ ກູຮັບຜິດຊອບເອງ. ຈັ່ງນັ້ນກໍມີເດ້ ບໍ່ເຂົ້າທ່າມ້ຽນແມ່ງໂລດສູ ຄືສະອອນຄົນ ຄົນເລວກວ່າໝາພຸ້ນດອກເນາະ. ຖ້າມະນຸດກໍໄຄຂຶ້ນມາແດ່ຈັກໜ່ອຍ ຖ້າຜູ້ຝຶກດີແລ້ວຈັ່ງເອີ້ນວ່າຜູ້ປະເສີດເດ້ ແຍກມັນເປັນເດ້. ໝາມັນໂກງບໍ່ໄດ້ເປັນສ່ຳຄົນເດ້ເນາະ. ຈັ່ງຊັ້ນແລ້ວ ມັນໂຍນຄວາມຜິດໃຫ້ບໍ່ເປັນເດ້ ຊື່ເດ້ ແຕ່ວ່າກັດມັນກໍກັດເນາະ. ແຕ່ວ່າຄົນນີ້ໂຍນຄວາມຜິດໃຫ້ມັນ ໂຍນຄວາມຜິດໃຫ້ນີ້ ອິດສາລິດສະຍານັ້ນນີ້. ໝານີ້ມັນບໍ່ອິດສານະເນາະ ບໍ່ເຫັນບໍ່ ມັນເຊີງກັນ ມັນກໍຢືນເບິ່ງກັນສາກ່ອນ ມັນບໍ່ກັດກັນເລີຍເດ້ເນາະ ແມ່ນບໍ່? ແນວຄົນບໍ່ເວົ້າກໍບໍ່ເວົ້າ ກູບໍ່ແມ່ນຄົນເນາະ ແມ່ນບໍ່? ເອົາ ບໍ່ກັດກັນເດ້ ຕອນມັນຄາກັນຢູ່ຫັ້ນ ມັນກໍຢືນເບິ່ງສາກ່ອນ. ເອົາແມ້ແຕ່ຄົນເຮັດໄດ້ ເອົາ ມັນເຮັດໄດ້ບໍ່ລະ? ໂອ້ ໄດ້ແລ້ວ ກູຂ້າແມ່ງສາກ່ອນແລ້ວເນາະ ເນາະ ຕັດສິນເຮົາ. ໂອ້ຍ ບໍ່ໄດ້ເດ້ ຈັ່ງຊັ້ນແຫຼະ ພວກຕະຫຼົກ ແຕ່ວ່າເປັນຈິງເດ້. ຖ້າມັນຄາກັນ ມັນກໍເຝົ້າກັນສາກ່ອນເນາະ ແຕ່ວ່າຕອນບໍ່ທັນໄດ້ ເພິ່ນຈັ່ງກັດກັນ ຈັກບໍ່? ຖ້າໄດ້ແລ້ວ ມັນຊິຢືນເຝົ້າກັນສາກ່ອນເດ້. ແຕ່ວ່າສົມມຸດວ່າມັນຄາກັນຢູ່ຫັ້ນເນາະ ຕັດສິນເຮົາເຮັດຈັ່ງໃດ? ພໍມີຄ້ອນທຸບຫົວກໍທຸບແມ່ງແລ້ວເນາະ. ແລ້ວຫາຄົນເລີຍກໍຈັ່ງຊັ້ນເລີຍ ສັດທັງເບິດນີ້ແຫຼະ ຄວາມເປັນສັດ. ແຕ່ຄົນທົ່ວໄປຄືສັດ 100% ແລ້ວ. ຖ້າຜູ້ຝຶກຫັດຕົນເອງແລ້ວ ໂສດາບັນມີຄວາມເປັນສັດຢູ່ 75 ຈັກບໍ່ລະ? ເປັນຜູ້ປະເສີດ 25 ສະກິດາຄາ 50-50 ພະອະນາຄາມີຄວາມເປັນສັດຢູ່ 25% ຈັ່ງຊັ້ນແຫຼະ. ແຕ່ວ່າເປັນຜູ້ປະເສີດ 75 ສ່ວນພະອະລະຫັນເບິດຄວາມເປັນຄົນ ບໍ່ເປັນທັງຄົນ ບໍ່ເປັນທັງສັດ ເຖິງບໍ່ປະເສີດພ້ອມ ບໍ່ມີຫຍັງເລີຍ ຈັກວ່າລະ ຊັ້ນແຫຼະ ບໍ່ມີຜູ້ ບໍ່ທຸກກັນ. ທັງເບິດນີ້ຄືພວກເຮົາເຮັດ ຈຸດດຽວຄືອອກຈາກວັດຕະຈັກ ວັດຕະຈິດ ວັດຕະຄິດ ອອກຈາກຄວາມເຫັນທັງໃດທັງປວງ ອອກຈາກບຸນ ອອກຈາກບາບ ອອກຈາກຜິດ ອອກຈາກຖືກ ອອກຈາກຫ້ວງແຫ່ງຄວາມຄິດນີ້ໃຫ້ໄດ້ ນັ້ນແຫຼະ. ຖ້າເຮົາເຂົ້າໃຈທຳມະຊາດມັນແລ້ວ ໂລກມັນເປັນຂອງມັນຈັ່ງຊັ້ນ ມັນກໍໝູນວຽນຂອງໄປຂອງມັນຈັ່ງຊັ້ນ ເກີດດັບ ເກີດດັບ ເຮົາບໍ່ໄດ້ໝູນໄປນຳມັນ ເຂົ້າໃຈບໍ່ນີ້? ເຮົາຢູ່ກົງກາງ ເຮົາກໍເລີຍບໍ່ໄດ້ໄປເກີດໄປດັບກັບໂລກດອກ ເຂົ້າໃຈບໍ່ນີ້? ແລະ ວິທີມັນກໍລົມຫາຍໃຈນັ້ນແຫຼະ ບອກຕະຫຼອດນັ້ນແຫຼະ. ເອົາ ສະມາທານ.